ཇུ་ལེ་ཀ་ལེ། ངས་ཇུ་ལེ། ཚང་མ་སྐུ་ཁམས་བཟང་པོ་མཉམ་པོ་བཞུགས་ཏེ་འགྲོ་ལེ། ཡ་ཇུ་ལེ། ཇུ་ལེ། ཚང་མ་གསན་ཐུབ་པ་ར་ལེ། སྐད་པོ་བདེ་མོ་བཅོས་ཏེ་ཡོང་ར་ལེ། ཡ་ཇུ་ལེ། སྐད་པོ་བདེ་མོ་བཅོས་སེ་ཚོར་ར་ན་ལེ། ཨོ་ཀ་ས་ཀ་ས་ཡ་ཡ་ལེ། ཨོ་ལེ་ཨོ་ལེ། ད་འགོ་ཚུགས་བཅོས་ཏ་ནེ་ལེ། ཨོ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་ལྟར་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ལ་དྭགས་ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་གསན་གཟིགས་མཛད་མཁན་ནི་ལ་དྭགས་པའི་ཤམ་སྟོད་བར་གསུམ། དེ་མ་ཚད་པའི་ང་དང་གར་ཞ་ཁུ་ནུ་སྤི་ཏི་ཟེར་ར་ཙོགས་སེ་ཧི་མ་ལ་ཡའི་རི་རྒྱུད་ད་ཡོད་མཁན་ནི་ལ་དྭགས་པའི་སྐད་མཁྱེན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ག་ཟུག་ང་དང་བུད་ཚར་མཁན་ནི་ལོ་ཁ་ཅིག་གི་ཡ་དེའོ་མེན་པ་དེ་ང་དང་ཟླ་བ་མང་པོའི་ནང་དགེ་བའི་བཤེས་གཉེན་མང་པོས་འོ་བརྒྱལ་ཆེན་མོ་མང་པོ་བསྣམས་ཏེ་ང་དང་ཡི་དྲ་རྒྱ་བརྒྱུད་དེ་གསུང་ཆོས་མང་པོ་ཞིག་གའོ་ང་དང་ཕྱག་དཔེ་ཁྲིད་དེ་ནང་ཡོད་དེ་ནོག། སྐྱོད་པ་སང་དེ་ནང་ནས་ཁག་ཅིག་པོ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་པོ། ད་ང་དང་དྲ་རྒྱའི་ནང་བརྒྱུད་དེ་ཁྲིད་དེ་དག་ས་ལེའུ་13པའི་ཚགས་པ་ཞིག་སླེབས་ཏེ་ཡོད་དེ་ནོག། སྐྱོད་པ་སང་ན་དེ་ནང་ཉེ་ཞ་ཁག་ནས་ན་མཛད་མཁན་གའོ། དེ་ན་ནིང་ཆོས་སྐུལ་ཚོགས་པའི་སྐུལ་མ་མཛད་དེ། དེ་ང་དང་དཔེ་ཆ་ལག་པའི་ནང་དེ་ནི་གའོ་ཉེ་ཞ་འོ་ན་འབྱོར་བཅུག་སྟེ་དེའོ་ཕྱག་ག་གཟིགས་ཅིག་ནང་མཉམ་པོ་ཉེ་ཞ་དེའོ་ལ་ཐོས་བསམ་མཛད་དེ་ཅིག་ནང་ཡོད་དེ་ནོག། སྐྱོད་པ་སང་དེ་ནི་དེའོ་ང་དང་བདེན་པའི་མ་བསམ་བློ་བཏང་སྟེ་ཁྱོང་ན་མཉམ་པོ་ང་དང་དཔེ་ཆ་ཁྲིད་མཁན་ཅིག་གི་བསམ་པ་བཏང་ན་ཡང་མ་སྐལ་བ་བཟང་པོ། ཉེ་ཞ་དཔེ་ཆ་ཞུ་མཁན་ཅིག་ག་བསམ་པ་བཏང་ན་ཡང་མ་སྐབས་བདེ་མོ། ང་དང་ཚང་མ་མ་བསོད་ནམས་ཆེན་མོ་ཅན་བསོད་བདེ་ཆེན་མོ་ཅན་ཅིག་ཡིན་ཀྱག། ཅེས་བརྗོད་ན་དེ་ནི་མཉམ་མེད་སྒམ་པོ་པའི་དྭགས་པོ་ཐར་རྒྱན་ནི་མཇུག་ཀུན་ལ། གལ་ཏེ་སྐྱེས་བུ་སུ་ཞིག་མཉམ་མེད་སྒམ་པོ་པ་སེམས་མི་ནང་ན་དད་པ་ཡོད་འགྲོ། ཁྱེད་ཅག་འོ་ནི་མཉམ་མེད་སྒམ་པོ་པ་སུ་ཞིག་གི་སེམས་མི་ནང་ནས་མོས་གུས་ཡོད་འགྲོ། གའོ་སུ་ཞིག་གི་ཆོས་ཅོ་ཅེས་ལ་འདོད་པ། དེ་ནི་སྒམ་པོ་པ་དངོས་སུ་མཇལ་མཁན་ཙོགས་ནང་ཁྱད་མེད་མཁན་པོ། དེ་ནི་ཁོང་རང་གསུང་བ་མཛད་དེ་ཡོད་མཁན་ནི་དྭགས་པོ་ཐར་རྒྱན་ནང་། དེ་ནི་དྭགས་པོ་ཆོས་བཞི་ཟེར་ར་ཙོགས་ཀུན་ཁྱེད་ཅག་ཉམས་ལེན་ཅོས། དེ་བོ་ལ་ཐོས་བསམ་ཅོས། དེ་ནི་ང་ངོ་མ་རང་ཁོ་རང་ཁྱེད་ཅག་ཐུག་མཁན་ནང་ཁྱད་མེད་ཟེར་ཏེ་གསུང་བ་མཛད་མཁན་ནང་བཞིན་ཡིན་ནོག། དེ་སྐྱོད་པ་སང་ད་ང་དང་ཨི་ཐོས་པ་ཅོ་གོ་ཤེས་པོ་མ་ཁག་ཅན་མོ་ཡིན་ཀྱག། ང་དང་སྒོམ་ཉམས་ལེན་ནི་ཚིར་ཀ་ག་ཟུག་ཞིག་འགྲུལ་ལ་ཡོད་ནའང་དེ་བོའི་སྔན་ལ་དཔེ་ཆ་རྒྱལ་ལ་ཞིག་ཐོས་པ་མེད་ན་དེ་སྒོམ་ཉམས་ལེན་ནི་ཚིར་ཀ་ག་ཟུག་ཞིག་ཅོ་ཅན་ཟེར་ཏེ་གའོ་དེ་ནི་ལོང་བ་མིག་མི་མཐོང་མཁན་ཐང་དཀྱིལ་ལ་ལུས་ཏེ་དེ་ནི་ང་དང་འཁོར་རིན་ཆོ་མིན་འདུག་ཟེར་མཁན་ཙོགས་ལ་འོ་ད་ང་དང་ཧ་གོ་མེད་ཀྱག། སོང་པ་སང་དེ་ཙོགས་ནི་ཕི་ཡ་ཐེབས་སང་མ་ཁག་ཆེན་མོ་རིག་པོ་གོ་མ་ང་དང་ཐོས་པ་ཅོ་གོ་ཤེས་པོ་འགྱུར་ཡོད་དེ་ནོག། དེ་ཟུག་ཡིན་མཁན་བེ་ཇས་ཏེ་ང་དང་ལ་དྭགས་པའི་མི་ཀུན་ནི་ན་ཟུག་གི་ཁེ་ཏེ་ན་མ་ཆོས་ལ་དད་པ་ཡོད་མཁན་དག་སྣང་ཡོད་མཁན། དེ་ག་ཟུག་ང་དང་དཔེ་ཆ་ཞིག་ཡིན་ན་ཡང་མ་ཞུ་ཅེས་སི་འདོད་པ་ཤུགས་ཆེན་མོ་ཡོད་མཁན་འགྱུར་ཡོད་དེ་ནོག། དུས་དང་བསྟུན་ཏེ་ང་དང་ཡུལ་ཀུན་ལ་ཡར་རྒྱས་ཡོང་བ་ན་དེ་ནི་དེ་ཡར་རྒྱས་ཡོང་མཁན་ནང་མཉམ་པོ་མཉམ་པོ་ཆོས་པོའང་ཁྲིད་དགོས་ཤེས་པོ་མ་ཁག་ཆེན་མོ་ན་ཆེན་མོ་ཡིན་ཀྱག། ཅི་ཡ་ཞུ་ན་ང་དང་མ་སྔན་མ་ཕ་ཚེ་བུ་ཚེ་ནས་ཕན་ལ་ང་དང་ཆོས་དང་འབྲེལ་ཡོད་མཁན་ནི་མི་རིགས་ཤིག་ཡིན་ནོག་མ་ནི་ཆོས་འབྲེལ་མེད་མཁན་ནི་མི་ཞིག་མེན་ནོག། དེ་བོ་སྐྱོད་པ་སང་དེ་མ་ཁག་ཆེན་མོ་ན་ཆེན་མོ་འགྱུར་ཡོད་ཀྱག། དེ་ན་ནང་བཞིན་ནི་ཉེ་ཞ་གཞོན་སྐྱེས་ཀུན་ནང་མཉམ་པོ་མཉམ་པོ་ཨི་གོམ་པ་སྤོ་བཅུག་གོ་ཤེས་པོ་མ་ཁག་ཆེན་མོ་ཡིན་ཀྱག། ཅི་ཡ་ཞུ་ན་ང་དང་ཕི་ལོག་ག་པེ་ནེ་མང་པོ་ཞིག་འགྲོ་སོང་བཏང་སྟེ་མི་རྒྱལ་ལ་ཞིག་ཅོ་མ་ཅོ་མེད་པ་ན་ཀ་བོ་ཁེ་ཏེ་ན་སློབ་སྦྱོང་པོ་རྒྱལ་ལ་བཏང་ཐུབ་ན་མི་རང་བཞིན་ནི་སྤྱི་ཚོགས་ནང་ཕན་པོ་མི་རང་བཞིན་ནི་ཡ་རབས་སྤྱོད་བཟང་ཅན་འགྱུར་ཡོད་ཀྱག། དེ་བསླབ་བྱ་བོ་ག་ན་ནས་ཐོབ་ཡོད་ཀྱག་ཞུ་ན་བསླབ་བྱ་ངོ་མ་བོ་ཁོ་རང་དེ་ང་དང་ཨི་ཙོགས་པའི་དམ་པའི་ཆོས་ཀུན་ནས་ཀ་ ཁ་ནས་ཐོབ་ཅེས་ནོག་མ་ནི་ཕི་ལོག་གི་འཇིག་རྟེན་ནས་སློབ་སྦྱོང་ནང་ནས་དེ་ཙམ་ཅིག་ཐོབ་ཅེས་མ་དཀགས་པོ་གྱུར་ཡོད་དེ་ནོག། འོ་དེ་སྐྱོད་པ་སང་ང་ཏང་ཚང་མ་ཐད་པོ་ཆ་དགོས་ཤེས་དང་དགའ་མོ་ཆ་དགོས་ཤེས་ཟེར་རྒྱུ་མཚན་པོ་དེ་ཟུག་གི་མ་སྐལ་བ་བཟང་པོ་ཅན་ཅིག་གི་སྐབས་ཤིག་ག་ང་ཏང་དཔེ་ཆ་ཐོས་བསམ་ཅོ་ཅེས་ཡོངས་ཏེ་ནོག། དེ་བོ་མ་ཐད་པོ་ནང་དགའ་མོའི་སྤེ་ར་ནོག་ཞུ། ད་དེ་ནང་མཉམ་པོ་དེ་ནས་ཀ་ཟུག་མཉམ་མེད་སྒམ་པོ་པའི་དྭགས་པོ་ཐར་རྒྱན་ནི་ནང་དེ་ནས་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་བ་མཛད་དེ་འདུག། ད་དེ་བའི་ནང་དོན་དག་ཅི་གསུང་བ་མཛད་དེ་ཀྱག་ཞུ་ནང་། རྒྱུ་ནི་བདེ་གཤེགས་སྙིང་པོ་སྟེ་གསུངས་ཟེར་ཏེ་ང་ཏང་སེམས་ཅན་ཚང་མ་ང་ཞ་མ་ནེ་བསོད་བདེ་མེད་མཁན་ནོག། ང་ཞ་འཁོར་བའི་ནང་འཁོར་མཁན་ནོག་ཟེར་ཏེ་ཕྱོགས་ཤིག་ནེ་དེ་ཟུག་གི་བསམ་པ་བཏང་ཅེས་སང་ཡོད་དེ་ནོག། ཡིན་ནའང་ཕྱོགས་ཤིག་ནེ་ང་ཏང་བསམ་བློ་བཏང་ན་ནི་སེམས་ཅན་ཟེར་མཁན་པོ་ཚང་མ་མ་བདེན་པའི་ང་ཏང་རང་བསམ་བློ་རྒྱལ་ལ་ཅིག་བཏང་ཉན་ན་ན་ཀ་ཏོ་དེ་བའི་ནང་ནེ་ང་ཏང་ནོར་བུ་རང་བཞིན་ནེ་ཁོ་རང་ཡོད་མཁན་ཅིག་གྱུར་ཡོད་དེ་ནོག། ག་འོ་ཁྱེར་ཏེ་ན་དེ་ནས་ཏིང་ངེ་འཛིན་རྒྱལ་པོའི་མདོ་ཡི་ནང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུང་བ་མཛད་མཁན་ནི་སངས་རྒྱས་ག་འོ་ང་ཏང་རང་བཞིན་རྣམ་དག་གི་སངས་རྒྱས་གློ་བུར་དྲི་དག་གི་སངས་རྒྱས་ཞུས་ཏེ་སངས་རྒྱས་པོ་ལ་ཁོ་རང་རང་བཞིན་ནི་ཁོ་རང་ཡོད་མཁན་ནི་སངས་རྒྱས་ཤིག་ནང་དག་ས་ང་ཏང་ཧུན་མེད་ལ་སྒྲིབ་པ་མང་པོ་སྒྲིབ་སྟེ་ཡོད་མཁན་བེ་ཤ་སེ་དེ་ནས་དེ་བའི་མཐོང་མ་ནེ་མ་ཆུག་མཁན་དེ་སྒྲིབ་པ་ཚང་མ་མེད་མཁན་སོང་སྟེ་སངས་རྒྱས་ཤ་ཅན་དེ་ན་གཉིས་ཡོང་ནོག། འོ་ད་དེ་བའི་ནང་ནས་དེ་ནས་ཀ་བོ་ང་ཏང་རང་བཞིན་རྣམ་དག་གི་སངས་རྒྱས་ཞུ་མཁན་པོ་སེམས་ཅན་ཚང་མའི་སེམས་མའི་རང་བཞིན་པོ་སངས་རྒྱས་སུ་འགྱུར་ཡིན་ཀྱག། དེ་བོ་སོང་པ་སང་དེ་ནི་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དམ་ཆོས་དགོངས་པ་གཅིག་པའི་ནང་དེ་ནི་ང་ཏང་རང་བཞིན་རྣམ་དག་ཕྲིན་ལས་ཡོན་ཏན་ལྡན། བྱང་ཕྱོགས་སོ་བདུན་བདེ་གཤེགས་སྙིང་པོར་ཡོད་གསུང་བ་མཛད་དེ། ད་ལྟའི་དོན་དག་པོ་ཁྱེར་ཏེ་ན་ང་ཏང་དེ་ཙོགས་ཀྱི་སེམས་མའི་རང་བཞིན་སངས་རྒྱས་ཡིན་ནོག་ཞུ་ཅེས་པོ་ལའང་དེ་ནི་ཀ་ཟུག་ང་ཏང་བྱང་ཆུབ་སེམས་དཔའི་གནས་སྐབས་ན་ཡོད་མཁན་ནི་ས་ལམ་མི་ཡོན་ཏན་ཚང་མ་དེ་བའི་ནང་རང་བཞིན་ནི་ཡོད་དེ་ནོག། ག་བོ་ང་ཏང་དྲན་པ་ཉེ་བར་བཞག་པ་བཞི། ཡང་དག་སྤོང་བ་བཞི། རྫུ་འཕྲུལ་གྱི་རྐང་པ་བཞི། དབང་པོ་ལྔ། སྟོབས་ལྔ། བྱང་ཆུབ་ཡན་ལག་བདུན། འཕགས་ལམ་ཡན་ལག་བརྒྱད་ཟེར་ར་ཙོགས་སེ་བྱང་ཕྱོགས་ཆོས་ཀྱི་ཆོས་37་པོ་ཁོ་རང་དེ་སེམས་མའི་རང་བཞིན་ལ་ཁོ་རང་ཡོད་དེ་མཁན་ཅིག་ཡིན་ནོག། མ་ནེ་སེམས་མའི་རང་བཞིན་ལ་མེད་མཁན་ཅིག་དེ་རིང་གསར་པོ་སོང་བཏང་མཁན་ཅིག་དང་མ་ནེ་མེད་མཁན་ཅིག་དེ་རིང་ཐོབ་བཏང་མཁན་ཅིག་མ་ནེ་མེད་ནོག་གསུངས་ཀྱག། ད་དེ་ཙོགས་ཀྱི་དེ་ནི་ང་ཏང་སངས་རྒྱས་ལ་ཡོད་མཁན་ནི་ཡོན་ཏན་པོ་ཚང་མ་ང་ཏང་སེམས་མའི་རང་བཞིན་པོ་ལ་ཡོད་དེ་ནོག་པ། ཡིན་ནའང་ཡོད་མཁན་ལ་ཡོད་མཁན་ནང་བཞིན་ནི་ང་ཏང་ཧ་གོ་ཐུབ་བ་ནོག་ག། ཡོད་མཁན་ལ་ཡོད་མཁན་ནང་བཞིན་རྒྱུས་ཆ་ཐུབ་བ་ནོག་ག། ཡོད་མཁན་ལ་ཡོད་མཁན་ནང་བཞིན་ཤེས་ཐུབ་བ་ནོག་ག་ཟེར་ན་ཤེས་ཐུབ་བ་མེད་ཀྱག། རྒྱུས་ཆ་ཐུབ་བ་མེད་ཀྱག། ཧ་གོ་ཐུབ་བ་མེད་ཀྱག། འོ་ད་དེ་སོང་པ་སང་ནི་ད་དེ་ཧ་གོ་ཅེས་སི་ཕིའ་དེ་ནི་ཀ་ཟུག་ང་ཏང་ཐོས་པ་མེད་ཀ་མེད་མཛད་དགོས་ས་ཀྱག། སྐྱོད་པ་སང་ན་ད་དེ་བའི་དོན་དག་དེ་ནི་ང་ཏང་དག་སེ་དེ་ནི་ང་ཏང་རྒྱུ་བདེ་གཤེགས་སྙིང་པོ་ཟེར་མཁན་པོ་ག་བོ་ལ་ཡོད་དེ་ནོག། ཡོད་ན་སེམས་ཅན་ཚང་མ་སངས་རྒྱས་ཐོབ་ཅེས་ཅན་ཅིག་ཡིན་ནོག་ག་ཟེར་ན་ཡིན་ན་ཟུག་གི་སེམས་ཅན་ཚང་མ་སངས་རྒྱས་ཐོབ་ཅེས་ཅན་ཅིག་ཡིན་ནོག་མོལ་ལ་ཀྱག་ཧ། ཡིན་ན་ཡང་ག་ཟུག་གི་ང་ཏང་སངས་རྒྱས་ཐོབ་ཅེས་ཅན་ནི་རྟེན་པོ་ལ་ཡང་རྟེན་ལུས་རྟེན་མ་ཁྱད་པར་མང་པོ་ཡོད་དེ་ནོག། དེ་ན་ནང་ལུས་རྟེན་ཚང་མའི་སངས་རྒྱས་ཆོས་པོ་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ་འདི་རྟེན་གྱི་གང་ཟག་ཏུ་མཆོག་ཏུ་བཟང་ངོ་གསུངས་པ་མཛད་དེ། ད་ལུས་རྟེན་ཚང་མའི་ནང་རྒྱལ་ཤོས་པོ། ལུས་རྟེན་ཚང་མའི་སང་ངད་ཆེ་ཤོས་པོ་ནང་ཚང་མའི་སང་འཇིགས་ཤོས་པོ་ག་བོ་ང་ཏང་དལ་འབྱོར་18་ཚང་སྟེ་ཡོད་མཁན་ནང་དད་པ་རྣམ་གསུམ་ཚང་སྟེ་ཡོད་མཁན་ནི་མིའི་ལུས་རྟེན་པོ་ཡིན་ནོག་གསུངས་ཀྱག། སྐྱོད་པ་སང་ད་དེ་བའི་གནས་སྐབས་ན་རྟེན་ནི་མི་ལུས་རིན་ཆེན་མཆོག་ཟེར་ཏེ་ད་དེ་བོ་མ་ཐོབ་ཅེས་ལ་མ་ཁག་པོ་ཡིན་མཁན་ཅིག་ང་ཏང་ཚང་མ་ཐོབ་སྟེ་ཡིན་ནོག། ད་དེ་ནི་མིའི་ལུས་རྟེན་དེ་ཟུག་རྒྱལ་ལ་ཞིག་ཐོབ་སྟེ་ཡང་འགྲིག་ག་ནོག་ཟེར་ན་འགྲིག་ག་མ་ནོག། ཀ་བོ་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་ཟེར། དེ་ནི་དགེ་བའི་བཤེས་གཉེན་ཟེར་མཁན་པོ་མ་ཁག་ཆེན་མོ་ནང་ནས་ཆེན་མོ། ད་ཀ་བོ་དགེ་བའི་བཤེས་གཉེན་ནང་ན་ག་མང་པོ་ཡོད་དེ་ནོག། དེ་ནང་ནང་དགེ་བའི་བཤེས་གཉེན་ངོ་མ་བོ་མཁས་པ་ཡིན་མཁན་ཅིག་ནང་སྒྲུབ་པ་ཉམས་ལེན་ཅོ་མཁན་ཅིག་གཉིས་ཀ་དགོས་ས་ནོག་ཞུ་ནོག། མཁས་པ་བོ་ཡིན་ནོག་ཟེར་ཏེ་དེ་ནི་ཁ་རྐྱང་རྐྱང་བཤད་དེ་འདུག་མཁན་ནི་ཁ་མཁས་པའི་མཁས་པ་བོ་མཁས་པ་ངོ་མ་མིན་ཀྱག། དེ་ནས་སྒྲུབ་པ་ཉམས་ལེན་ཅིག་ཅོ་འ་ནོག་ཟེར་ཏེ་བྲག་ཕུག་ཅིག་ག་སོང་སྟེ་སྔགས་རྐྱང་རྐྱང་བསགས་མཁན་ཅིག་དང་མགོའི་ཁ་དེ་ནས་ང་ཏང་རལ་ཐོ་ཅིག་བསགས་སེ་འདུག་མཁན་པོའང་དེ་ནས་ཅང་ཧ་ལས་ཤེས་ཤིག་མིན་ཀྱག། ཡིན་ན་ཡང་དེ་ནས་དེ་སྒྲུབ་པ་ཉམས་ལེན་ཅོ་མཁན་པོའང་ཕྱག་དཔེ་མཁས་པ་ཡིན་མཁན་ཅིག་ཡོང་དགོས་ཟེར་ཀྱག། ག་དེ་ནས་ཁ་ན་མཁས་པ་ཡོད་མཁན་པོའང་ཁྱེད་དེ་ན་ཉམས་ལེན་ཅན་ཅིག་དགོས་ཟེར་ཀྱག། ད་དེ་ཙོགས་སེ་དགེ་བའི་བཤེས་གཉེན་ཅིག་ཡོད་ན་དེ་ནས་དགེ་བའི་བཤེས་གཉེན་ཚང་མའི་ནང་ནས་རྒྱལ་ལ་རིག་པོ་དེ་བོ་ཡིན་ནོག་ཟེར་ཏེ་དེ་བོ་ང་ཏང་གདམས་ཤོག་ཤེས་མ་ཁག་ཆེན་མོ་ཡིན་ཀྱག་ཧ་ལ་ལེ། ད་ནའོ་དེ་ན་དེ་ནི་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་ཀྱག། ད་རྐྱེན་དགེ་བའི་བཤེས་གཉེན་ཡིན་ན་དེ་ནི་དགེ་བའི་བཤེས་གཉེན་གཅིག་པུ་ཞིག་གིས་ཕན་ན་མ་ནོག། ཅི་ཡ་ཞུ་ན། དེ་ནས་དགེ་བའི་བཤེས་གཉེན་ནི་དེ་གདམས་ངག་པོ་བསྟན་དགོས་ས་ནོག་ཞུ་ནོག། དེ་སོང་པ་སང་ན་ཐབས་ནི་དེ་ཡི་གདམས་ངག་དེ་གསུངས་ས། ད་སངས་རྒྱས་སི་གོ་འཕང་རིན་པོ་ཆེ་ག་ཟུག་གི་ལམ་ཅིག་ནས་ང་ཏང་སྒྲུབ་དགོས་ཤེས་ཟེར་མཁན་པོ་ལ་ཐབས་བསྟན་ཅེས་པོ་དགེ་བའི་བཤེས་གཉེན་ནི་བསླབ་བྱ་བོ་ཡིན་ནོག། དགེ་བའི་བཤེས་གཉེན་ནི་བསྟན་མཁན་ནི་ལམ་པོ་ཡིན་ནོག། འོ་ད་དེ་ལམ་པོ་ཡང་ང་ཏང་རྒྱལ་ལ་འགྲུལ་དགོས་ས་ནོག་ཞུ་ཀྱང་། དེ་ནས་དེ་ཙོགས་ཀྱི་ཐབས་ཉམས་ལེན་པོ་རྒྱལ་ལ་བཅོས་ཏེ་བཅོ་ན་དེ་ནི་ཅི་ཕན་ཐོགས་ཡོད་ཀྱག་ཞུ་ན་ཀ་ཏོ། འབྲས་བུ་རྫོགས་སངས་རྒྱས་ཀྱི་སྐུ་ཟེར་ཏེ་དེ་ནི་ཀ་བོ་ཁྱོད་རང་དེ་རིང་སེམས་མི་རང་བཞིན་པོ་སངས་རྒྱས་ཡིན་ནོག་པ། ཡིན་ནའང་ཡིན་མཁན་ལ་ཡིན་མཁན་ནང་བཞིན་ཤེས་ཐུབ་པ་མེད་ད། འོ་ཧ་གོ་ཐུབ་པ་མེད་ད། རྒྱུས་ཆ་ཐུབ་པ་མེད་པ། འོ་དེ་ཙོགས་པོ་ཧ་གོ་ཐུབ་པ་ནོག། རྒྱུས་ཆ་ཐུབ་པ་ནོག། ཤེས་ཐུབ་པ་ནོག་ཟེར་ཏེ་དེ་བོ་གསུངས་ཀྱག། དེ་བོ་ཤེས་ས་ན་མཉམ་པོ་སངས་རྒྱས་ཟེར་མཁན་པོ་ཁོ་རང་དེ་ན་བས་ནོག། ད་རིང་ང་ཏང་རང་བཞིན་རྣམ་དག་སངས་རྒྱས་པོ་ནང་གཉིས་ཀ་མ་ནས་ཁྱད་མ་ནས་ཕྱེ་ཉན་ཅེས་མེད་མཁན་པོ་གློ་བུར་སྒྲིབ་དག་གི་སངས་རྒྱས་ཞུ་མཁན་པོ་འོ་དེ་བོ་འགྱུར་རེད་ཀྱག། ད་དེ་ཙོགས་པོ་སངས་རྒྱས་པོ་འགྱུར་ར་ན་མཉམ་པོ་དེ་ནི་ང་ཏང་བདེན་པའི་སེམས་ཅན་ནི་འགྲོ་དོན་ཟེར་མཁན་པོ་མ་ནས་དེ་ནི་མ་རྒྱ་ཆེན་མོའི་ལ་ད་ནས་ག་བཅོ་ཐུབ་ཅེས་ཅན་ནི་ནུས་པ་བོ་དེ་བས་ཁ་ན་ཐོབ་པ་ནོག་གསུངས་ཀྱག། གསུངས་པ་སང་ཕྲིན་ལས་རྟོག་མེད་འགྲོ་དོན་མཛད་ཟེར་ཏེ་འོ་ད་དེ་དོན་ཚན་དྲུག་པའི་ནང་ནས་མཉམ་མེད་སྒམ་པོ་པའི་ད་ང་ཏང་ཐབས་ལམ་པོ་དེ་ནང་ཐར་རྒྱན་ནི་ནང་ན་སྙིང་དོན་ཙོགས་པོ་དེ་བོ་ཡིན་ཀྱག། ད་དག་ས་ང་ཏང་ཡིན་ཐོས་པ་བཅོས་ཏེ་ཡོང་མཁན་ནི་མཚམས་པོ་ག་ནས་ཡིན་ནོག་ཟེར་ན་ཐབས་ནི་དེ་ཡི་གདམས་ངག་དེ་གསུངས་སེ་གདམས་ངག་གི་ནང་ནས་ཡོངས་ཏེ་ནོག། དེ་ཙོགས་གདམས་ངག་པོ་ལ་དེ་ནི་ང་ཏང་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་ཏེ་ད་གདམས་ངག་སྣ་ཁ་བཞི་ཡོད་དེ་ནོག། འོ་དེ་བཞི་བའི་ནང་ནས། ད་ང་ཏང་སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་མཁན་ནི་དེ་གདམས་ངག་བཞི་པ་བའི་ནང་ནས་འཕྲོས་ཏེ་ཡོངས་ཏེ་ནོག། ད་དེ་གདམས་ངག་བཞི་པ་བའི་ནང་ནས་ཡང་དེ་ནས་གདམས་ངག་བཞི་པ་བོ་མདོར་བསྡུས་ཏེ་ཁྱོང་ན་བྱང་ཆུབ་སེམས་ནི་མདོར་བསྡུ་ན་རྣམ་པ་གཉིས་སུ་ཤེས་བྱ་སྟེ། བྱང་ཆུབ་སྨོན་པའི་སེམས་དང་ནི་བྱང་ཆུབ་འཇུག་པ་ཉིད་ཡིན་ནོ་གསུངས་སོ། དེ་ནས་ང་ཏང་ཡིན་ན་ཟུག་གི་མངོན་རྟོགས་རྒྱན་ནས་ནང་དཔེ་ཡི་ཐོག་ནས་དེ་ནས་ང་ཏང་བྱང་ཆུབ་སེམས་བསྐྱེད་དེ་དབྱེ་བ་21་བསྟན་ན་མཛད་དེ་ཡོད་དེ་ནོག། དེ་ནས་དེ་ཚང་མ་དོན་དག་བསྡུས་ཏེ་ཁྱོང་ན་མཉམ་པོ་ང་ཏང་སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་ཟེར་ཏེ་སྣ་ཁ་གཉིས་སི་ནང་བསྡུ་བ་ནོག་ཟེར་ཏེ་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུངས་མཁན་ནང་བཞིན་ནི། ད་དེ་ཙོགས་ང་ཏང་སྨོན་པ་སེམས་བསྐྱེད་ནང་འཇུག་པ་སེམས་བསྐྱེད་ཟེར་ཏེ་སྣ་ཁ་གཉིས་ཡོང་ནོག། འོ་ད་དེ་བའི་ནང་ནས་ད་ང་ཏང་སྨོན་པ་སེམས་བསྐྱེད་དེ་བསླབ་བྱ་ནང་རགས་ཏེ་དེ་ཚང་མ་སོང་སྟེ་འཇུག་པ་སེམས་བསྐྱེད་དེ་གནས་སྐབས་པའི་ནང་ཡོང་བ་ན་མཉམ་པོ་ཕར་ཕྱིན་དྲུག་གི་ཉམས་ལེན་བཅོ་ཅེས་པོ་འཇུག་པ་སེམས་བསྐྱེད་དེ་ཉམས་ལེན་ངོ་མ་བོ་ཡིན་ཀྱག། འོ་དེ་ནང་ནས་ད་ང་ཏང་སྦྱིན་པའི་ཕ་རོལ་ཏུ་ཕྱིན་པའི་ཉམས་ལེན་ནི་སྐོར་བོ་མང་ཉུང་ཅིག་ཞུས་ཏེ་ནོག། མདང་རང་དེ་ནས་ག་ཟུག་ང་ཏང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ནི་སྐོར་བོ་ཞུ་ཚར་བ་ཙོགས་ཤིག་ཡིན་ནོག་ཞུ། ད་དེ་ནང་ནས་དེ་ནས་ང་ཏང་དོན་དག་བསྡུས་ནས་ཐོག་ནས་གསུང་བ་མཛད་དེ་འདུག་བ། སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས། ཚུལ་ཁྲིམས་ཕ་རོལ་ཕྱིན་བསྡུས་སོ་གསུངས་ཏེ། ད་མགོ་མ་ང་ཏང་ཡང་དེ་ནས་དེ་བའི་ནང་ང་ཅི་གསུངས་ཀྱག་ཞུ་ན་སྐྱོན་ཡོན་རྣམ་གཉིས་བསམ་པ་དང་གསུངས་ཏེ་ཀ་བོ་ང་ཏང་ཡང་དེ་ཙོགས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ཅིག་ཁྱོད་རང་བཅོ་ཉན་ན་མེད་ན་དེ་ནས་དེ་བའི་ཁ་ནས་སྐྱོན་ཡོང་ང་ནོག། གལ་ཏེ་ཁྱོད་རང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་རྒྱལ་ལ་ཞིག་བཅོ་ཐུབ་པ་ཡོད་ན་དེ་བའི་ཁ་ནས་ཁྱོད་རང་ཕན་ཐོགས་སུ་ཡོན་ཏན་མ་མང་པོ་ཐོབ་ཅེས་ཡོད་དེ་ནོག་གསུངས་མཛད་དེ་འགྱོ། ད་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ་ཟེར་མཁན་པོ་ག་ཟུག་ཞིག་ག་ང་ཏང་ཧ་གོ་དགོས་ས་ཀྱག་ཞུས་ན་མཉམ་པོ། ག་བོ་ང་ཏང་ཡིན་རང་ཡིན་སྦྱིན་པ་ཞིག་བཏང་འགྲོ་ཚུལ་ཁྲིམས་ཅིག་ཆུང་ཅིག་སྲུང་བ་ཡོད་ན་ཡང་། དེ་བོ་ལ་དེ་རིང་ང་ཏང་ཡིན་མ་ནི་སེམས་མི་ཐོག་ནས་ཨ་བ་ཞེན་ཆགས་འཛིན་པ་མ་ནི་མེད་མཁན་ནི་ཐོག་ནས་ང་ཏང་བསམ་བློ་གུ་ཡངས་མོ། བསམ་བློ་ཀ་བོ་ཁྱེར་ཏེ་ན། མ་ནི་དོན་དག་པོ་ཁྱེར་ཏེ་ན་ལྟ་བ་མ་གུ་ཡངས་པོ་ཞིག་གི་ཐོག་ནས་ཉམས་ལེན་བཅོ་མཁན། དེ་ནས་དེ་བོ་མ་ནི་འཇིགས་པོ་རང་ཡིན་ང་ཅན་རང་ཡིན་བསམ་སྟེ་པ་མ་ནི་གཞན་ནས་ཆགས་སེ་འདུག་མཁན་མ་ནི་མེན་པ་ལ་བསམ་བློ་གུ་ཡངས་མོ་ཅིག་གི་ཐོག་ནས་ང་ཏང་ཀ་བོ་སྟོང་པ་ཉིད་དང་ལྟ་བ་ནང་འབྲེལ་ཡོད་མཁན། ཤེས་རབ་བས་དེ་ནི་ང་ཏང་བརྟག་དཔྱད་བཅོས་ཏེ་ཡོད་མཁན་ནང་འབྲེལ་ཡོད་མཁན་ནི་ཐོག་ནས་ཉམས་ལེན་བཅོ་ཐུབ་པ་ན་དེ་སྦྱིན་པའང་སྦྱིན་པའི་ཕ་རོལ་ཏུ་ཕྱིན་ཐུབ་པ་ཀྱག། དེ་ཚུལ་ཁྲིམས་པའང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་མཁན་ནི་ཉམས་ལེན་ཅིག་འགྱུར་ར་ཀྱག། གསུངས་པ་སང་ད་དེ་ཙོགས་པོ་དེ་ནི་ཀ་བོ་དོན་དག་མདོར་བསྡུས་ཏེ་ཁྱོང་ན་སྦྱིན་པ་ཞིག་བཏང་ན་མཉམ་པོ་ཨི་བོ་སྦྱིན་པ་བཏང་མཁན་ང་རང་རང་ཡིན་བསམ་མཁན་ནི་བསམ་པ་མེད་མཁན། ཨི་བོ་བཏང་ཅེས་ཅན་ནི་ངས་སྦྱིན་པ་བཏང་ཅེས་ཅན་ནི་ཅ་ལག་པོ་ཡིན་བསམ་མཁན་ནི་བསམ་པ་མ་ནི་མེད་མཁན། ཨི་བོ་ཁྱེར་ཏེ་ན་ཨ་བོ་སྦྱིན་པ་བཏང་ས་བོ་ཡིན་བསམ་མཁན་ནི་བསམ་པ་མ་ནི་མེད་མཁན་ལ་དེ་ན་ཅི་ཞིག་ཡིན་ནའང་མ་ནི་ཅི་ཞིག་ཡིན་ནའང་ཨ་བོ་སྦྱིན་པ་བཏང་དགོས་ཤེས་ཆེན་པོ་ཁག་ཆེན་མོ་ནོག་བསམ་མཁན་ནི་དེ་གཏོང་སེམས་ཁྱད་པར་ཅན་ཅིག་ནང་འབྲེལ་ཡོད་མཁན་ནི་སྦྱིན་པ་བོ་ སལ་ཐུབ་པ་ཡོད་ན་དེ་ནི་སྦྱིན་པའི་ཕ་རོལ་ཏུ་ཕྱིན་པའི་ཉམས་ལེན་དེ་བས་ཀ་ནས་འགྱུར་རེད་ཀྱག། དེ་ན་གཙོ་བོ་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་པོ། ཡུ་ང་ཚུལ་ཁྲིམས་ཀྱི་སྲུང་ཅན་ང་ཡིན་བསམ་མཁན་ནི་བསམ་པ་མ་ནས་མེད་པ། ཡུ་སྲུང་བྱ་ཅན་ནི་ངའི་ཚུལ་ཁྲིམས་པོ་ཡིན་བསམ་མཁན་ནི་བསམ་པ་མ་ནས་མེད་པ། དེ་ནས་དེ་གཙོ་བོ་ང་དང་ད་ཡུ་སྲུང་སྟེ་ཐོབ་བྱ་ཅན་ནི་དམིགས་ཡུལ་དེ་ནི་མ་ནས་དམིགས་བསལ་ཅིག་ཡོད་བསམ་མཁན་ནི་དེ་ཟུག་ཞིག་ང་དང་དམིགས་ཡུལ་ཆེན་མོ་ཞིག་ཁུར་རེ་སྲུང་མཁན་མ་ནས་མེན་པ་ལ་ཀ་བོ་ཁྱེད་ད་ན་དེ་ཚང་མ་ཐོབ་བྱ་ཅན་པོའང་རང་བཞིན་ནི་མ་ནས་མི་རུག། ཡ་དེ་ནི་ང་དང་སྲུང་བྱ་ཅན་པོའང་རང་བཞིན་ནི་མི་རུག། སྲུང་མཁན་པོའང་རང་བཞིན་ནི་མི་རུག། ཡིན་ན་ཡང་སྲུང་དགོས་ཤེས་པོ་ཁག་ཆེན་མོ་ཡིན་མཁན་ཅིག་གི་ཐོག་ནས་དེ་ནི་ང་དང་ད་ཚུལ་ཁྲིམས་ཀྱི་ཉམས་ལེན་ནི་ཁ་ཁྱོང་ཐུབ་པ་ཡོད་ན་དེ་ནི་དེ་ཚུལ་ཁྲིམས་པོའང་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ཟེར་མཁན་པོ་འགྱུར་ར་ཀྱག། སོང་པ་སང་ནི་ད་དེ་གཙོ་བོ་ཉམས་ལེན་རྒྱལ་ལ་ཞིག་ཁྱེད་རང་བཅོ་ཐུབ་པ་ཡོད་ན་དེ་ནི་ད་ཅི་ཆ་ཅོ་ནོག་ཞུ་ན་དེ་ནི་དེ་ཉམས་ལེན་པའི་ཁ་ནས་ང་དང་ཡོན་ཏན་ཚང་མ་ཡོང་ང་ནོག་ཞུ་མཁན་པོ་ཡིན་ཀྱག། དེ་གཙོ་བོའི་ཉམས་ལེན་ཅིག་ང་དང་བཅོ་ཐུབ་པ་མེད་ན་ང་དང་ཡོན་ཏན་ཚང་མ་མེད་མཁན་འགྱུར་རེ། དེ་ནི་སྐྱོན་ཚང་མ་དེ་བའི་ཁ་ནས་ཡོང་ང་ནོག། ཚུལ་ཁྲིམས་རྒྱལ་ལ་མ་སྲུང་མཁན་པའི་རེས་ལ་སྐྱོན་ཡོང་ང་ནོག། ད་དོན་དག་པོ་ཁྱེད་ལྟ་ན་ཡི་ཚུལ་ཁྲིམས་ཟེར་ར་ན་མཉམ་པོ་ཡིན་ན་ཟུག་གི་ཚུལ་ཁྲིམས་པོ་དེ་ན་ང་དང་སྤྱི་ཡོངས་སེ་སོ་ཐར་རིས་བདུན་ནི་ཚུལ་ཁྲིམས་པོ་གསུང་བ་མཛད་དེ་འདུག་བ། འོ་དེ་གཙོ་བོ་དེ་ནི་ང་དང་སོ་ཐར་རིས་བདུན་ནི་ཚུལ་ཁྲིམས་པོ་ལ་དེ་ནི་ག་ཟུག་ང་དང་ད་ཁྱིམ་པ་ནང་རབ་བྱུང་གཉིས་ཀ་དེ་ན་ཡོང་ང་ནོག། ཀ་བོ་ང་དང་དགེ་ཚུལ་ཕ་མ་གཉིས། དགེ་སློང་ཕ་མ་གཉིས། དགེ་བསྙེན་ཕ་མ་གཉིས། དེ་ན་གཙོ་བོ་ཁྱེད་ལྟ་ན་དགེ་སློབ་མ་ཞུས་ཏེ། ད་དེ་ན་གལ་ཏེ་བསྙེན་གནས་སྡོམ་པ་བོའང་བཏང་ན་དེ་ནི་སོ་ཐར་རིས་བརྒྱད་ཟེར་ཏེ་གསུང་ང་ནོག། སོང་པ་སང་དེའི་ནང་ན་དེ་ནི་ང་དང་འཇིག་རྟེན་ཁྱིམ་པའི་སྲུང་བྱ་ཅན་ནི་ཚུལ་ཁྲིམས་ཡོང་ང་ནོག། རབ་བྱུང་གི་ནི་སྲུང་བྱ་ཅན་ནི་ཚུལ་ཁྲིམས་ཡོང་ང་ནོག། ག་ཟུག་ཚུལ་ཁྲིམས་ཅིག་གི་ནང་དེ་ཚུལ་ཁྲིམས་པོ་དམིགས་བསལ་ལས་ཁོའི་ཕི་ཡ་མ་ནས་མེན་པ་ལ་སྤྱི་ཚོགས་སི་ནང་ཕན་ཐོགས་ཅེས། མིའི་མི་ཚེ་ནང་ཕན་ཐོགས་ཅེས། ཚེ་འདི་ནས་ཁ་སྐྱིད་པོ་ཡོང་ཅེས། ཚེ་ཕྱི་མ་ལ་ཡང་དེ་བས་བཞག་སྟེ་སྐྱིད་པོའི་ནང་ན་སྐྱིད་པོ་ཡོང་ཅེས་ཅན་པོ་ད་ཁོ་རང་རང་བཞིན་ཁོ་རང་ཨི་ཟུག་ཞིག་ཡིན་ནོག་ཟེར་ཏེ་སངས་རྒྱས་སི་དེ་བོ་གསུང་བ་མཛད་དེ་ཡིན་ནོག་མེན་ནེ། དེ་བོ་ལ་ང་དང་ཁྲིམས་བཅད་དེ་མ་ནས་མ་ནོག་བ། སངས་རྒྱས་སི་བཀའ་བོ་ཁྱེད་ལྟ་ན་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་བྱ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་ཐམས་ཅད་ཀྱི། འདུལ་བ་བསྡུས་ཏེ་བསྟན་པ་ཡིན་ཟེར་ཏེ་གསུང་བ་མཛད་མཁན་པོ་ཁྱེད་ལྟ་ན་སངས་རྒྱས་སི་ཁྲིམས་ཟེར་ན་ངོ་མ་བོ་ཁྱེད་རང་ངོ་ལ་མི་ཚེ་ནང་སྐྱིད་པོ་དགོས་ཤེས་ན་ཨི་ལམ་པའི་ནང་ནས་འགྲུལ། ཁྱེད་རང་ངོ་ལ་ཨི་ལམ་པའི་ཁ་ནས་ཆ་ན་ནོར་རེ་ནོག། དེ་བའི་ཁ་ནས་སྐྱིད་པོ་ཐོབ་ཅེས་ཁག་པོ་ཡིན་ནོག་གསུང་བ་མཛད་མཁན་འོ་དེ་བོ་ང་དང་རང་ཚང་མ་ཧ་གོ་ཅེས་སི་ཕི་ཡ་སངས་རྒྱས་སི་གསལ་པོ་བཅོས་སེ་གསལ་བཤད་མཛད་དེ་ཡིན་ནོག་མེན་ནེ། སངས་རྒྱས་སི་ཁྲིམས་འཇོག་མཁན་མ་ནས་མེན་ནོག། སངས་རྒྱས་སི་ང་དང་ཁྱེད་ལྟ་ན་ཨི་ན་མ་འགྲུལ་ན་འགྲིག་ག་མེད་ཟེར་མཁན་ཅིག་དེ་བོ་མ་ནས་མེན་ཀྱག། སོང་པ་སང་དེ་བོ་ང་དང་ཧ་གོ་དགོས་ཤེས་ཁག་ཆེན་མོ་ཡིན་ཀྱག། ད་དེ་གཙོ་བོ་ང་དང་ཚུལ་ཁྲིམས་ཅིག་སྲུང་བ་ན་ཀ་ཏོ་སངས་རྒྱས་སི་གསུང་བ་མཛད་མཁན་ནི་ལམ་པོ་མ་ལམ་བཟང་པོ་ཞིག་མ་ནས་མེན་ཀྱག། དེ་བའི་ཁ་ནས་ང་དང་ཡོན་ཏན་རྒྱལ་ལ་ཞིག་ཡོང་ཅེས་ད་ཐག་ཆོད་དེ་ཡིན་ཀྱག། ཀ་དེ་ལམ་པའི་ཁ་ནས་ང་དང་ཆ་ཐུབ་པ་མེད་ན་དེ་ཁ་ནས་སྐྱོན་ཅིག་ཡོང་ཅེས་དང་ང་དང་ཚང་མ་གྱོང་ཆེན་མོ་ཞིག་ཡོང་ཅེས་ཤིག་ཡིན་མཁན་པོ་རང་བཞིན་ནས་ཐག་ཆོད་དེ་ཡིན་ཀྱག། སོང་པ་སང་སྐྱོན་ཡོན་རྣམ་གཉིས་བསམ་པ་དང་ཞུ་སེ་དེ་བའི་ཁ་ང་དང་བསམ་པ་བཏང་ཅེས་པོ་ཡིན་ཀྱག། དེ་ནས་ངོ་བོ་དང་ནི་དབྱེ་བ་དང་གསུང་བ་མཛད་དེ་ན་མཉམ་པོ་ད་ངོ་བོ་ལ་དེ་ནས་ང་དང་ཚུལ་ཁྲིམས་ཀྱི་ངོ་བོ་ཞི་བའང་ནས་ཤ་ན་དེ་ནས་ང་དང་སྲུང་སེམས་ཀ་བོ་ང་དང་ཅི་ཞིག་ཡིན་ནའང་རྒྱལ་ལ་བཅོས་ཏེ་ཡུ་ང་གོ་ཤེས་རག་བསམ་སྟེ་ཉ་རེ་བོར་ཡིན་བསམ་མཁན་འོ་དེ་བསམ་པ་བོ་མ་ཁག་ཆེན་མོ་ཡིན་ཀྱག། དེ་བོ་ཡོང་དགོས་ཤེས་པོ་ད་ཚུལ་ཁྲིམས་མེད་ན་ནི་མ་ཁག་ཆེན་མོ་ཡིན་ཀྱག། སོང་པ་ས་ནས་དེ་ཙོགས་ཀྱི་བསམ་པ་བས་བཞག་སྟེ་དེ་ནས་ང་དང་ཚུལ་ཁྲིམས་སྲུང་བྱ་ཅན་པོ་ལ། དེ་ནས་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུང་བ་མཛད་དེ་འོ་ད་ཚུལ་ཁྲིམས་སྣ་ཁ་གསུམ་གསུང་བ་མཛད་ད་ནོག། ད་དེ་ནས་དེ་ཙོགས་ཀྱི་ང་དང་ཚུལ་ཁྲིམས་པོ་ལ་དབྱེ་བ་ཕེ་སེ་གསུང་བ་ན་མཉམ་པོ་དོན་དག་པོ་དེ་བོ་ཚང་མའི་ཁ་ནས་ཅི་འགྱུར་རེད་ཀྱག་ཞུ་ན་མདོར་བསྡུས་ཏེ་ཁྱོང་ན་ང་དང་རང་ཙམ་ཞིག་ད་རེས་སེམས་མི་རང་བཞིན་ལ་ཡོད་མཁན་ནི་གསལ་པོ་བོ་ལ་གསལ་པོ་མ་ནས་ཆ་མ་ཐུབ་པ། ང་དང་ཧུན་མེད་ལ་རྐྱེན་སྣ་མིན་སྣ་ཚོགས་ཕི་ལོག་པ་ཡིན་མཁན་པའི་བཞག་སྟེ་ད་རྐྱེན་སྣ་མིན་སྣ་ཚོགས་ཕྲད་དེ་རང་སེམས་མི་རང་བཞིན་པོ་གསལ་པོ་ཆ་མ་ཐུབ་པ་སྒྲིབ་པའི་ཡོད་མཁན་ནི་སྒྲིབ་པ་ཡོད་དེ་ནོག་པ། འོ་དེ་སྒྲིབ་པ་ཚང་མ་མེད་མཁན་ཅོ་ཅོ་ཅེས་སི་ཐབས་ལ་ད་དེ་བོ་གསུང་བ་མཛད་དེ་ཡིན། སོང་པ་སང་དེ་ཚང་མ་ང་དང་སེམས་མི་སྒྲིབ་པ་མེད་མཁན་ཆ་ཅེས་སི་ཐབས་ཟེར་ནོག། མི་བཟང་པོ་ཞིག་འགྱུར་ཅེས་སི་ཐབས་ཟེར་ནོག། སྤྱི་ཚོགས་སི་ནང་ང་དང་གནས་སྟངས་བདེ་མོ་ཞིག་ཡོང་ཅེས་སི་ཐབས་ཟེར་ནོག། འོ་དེ་ཟུག་ཅིག་ཡིན་ནོག་མ་ནི་དེ་ཆོས་ཟེར་མཁན་པོ་ཁྱེད་ལྟ་ན་མ་ནི་སུ་ཚང་མ་སྐྱིད་པོ་མ་ནི་མི་ཡོང་ཅེས། ཆོས་ཟེར་མཁན་པོ་ནང་ཁང་པ་མ་ནི་སྐྱིད་པོ་ཆ་མི་ཡོང་ཅེས། ཆོས་ཟེར་མཁན་པོ་ཁྱེད་ལྟ་ན་སྤྱི་ཚོགས་སི་ནང་བདེ་བ་མ་ནི་མེད་མཁན་ཅིག་གི་དེ་ཟུག་ཞིག་མ་ནི་མེན་ཀྱག། དེ་བོ་ང་དང་ཤེས་དགོས་ཤེས་མ་ཁག་ཆེན་མིན་ཀྱག། དེ་བོ་ཧ་གོ་ན་མཉམ་པོ་ཙམ་ཞིག་མི་ཡ་ཆོས་ལ་སྤྲོ་བ་ཡོང་ཐད་པོ་ཆ། དེ་ཙམ་ཞིག་གི་ང་དང་སེམས་མེད་ན་འཕེལ་ཁ་ནི་ཉོན་མོངས་པ་ཚང་མ་གཉེན་པོ་ཅོ་ཐུབ་པ་ཀྱག། དེ་ཙོགས་ཀྱི་ཉོན་མོངས་པ་ཚང་མ་གཉེན་པོ་ཅོ་ན་མཉམ་པོ་ཉོན་མོངས་པ་འཕེལ་བཅུག་པ་མེད་ཀྱག། འོ་དེ་མ་འཕེལ་ལ་ན་མཉམ་པོ་རང་བཞིན་ནས་ཡོད་མཁན་ནི་ཡོན་ཏན་ནང་དགེ་བ་ཚང་མ་རང་བཞིན་ནས་ནུས་པ་ཆེན་མོ་ནང་ཤུགས་ཆེན་མོ་ཆ་ཐུབ་པ་ཀྱག། དེ་བས་བྱས་ཏེ་དེ་ནི་ང་དང་ཕི་ལོག་གི་དགྲ་ནང་བགེགས་ནང་རྐྱེན་བར་ཆད་ཟེར་ར་ཙོགས་ཚང་མ་རང་མེད་མཁན་པོ་དེ་བས་ག་ནས་ཆ་ཐུབ་པ་ཀྱག་སོང་པ་སང་དོན་དག་དེ་ནི་ང་དང་དེ་ཙོགས་ཚུལ་ཁྲིམས་པའི་ནུས་པ་དེ་ཙམ་ཞིག་ཡོད་མཁན་ནི་ཚུལ་ཁྲིམས་ཅིག་འགྱུར་ཡིན་ཀྱག། ད་དེ་ནས་དེ་ཙོགས་ཀྱི་ཚུལ་ཁྲིམས་པོ་དེ་ནས་སྤེལ་དང་དག་པར་བྱ་བ་དང་གསུངས་ཏེ་ད། ཚུལ་ཁྲིམས་པོ་ཁྱེར་ཏེ་ན་སྤེལ་དགོས་ས་ནོག་པ། དེ་ནས་ཚུལ་ཁྲིམས་པོ་རྒྱལ་ལ་ཅོས་སེ་སྤེལ་ཅེས་སི་ཕི་ཡ་ཐབས་ག་ཟུག་ཅིག་ང་དང་བསྟེན་དགོས་ས་ནོག་ཞུ་ན་ད་སྙིང་རྗེ་ཡང་ནས་ཡང་ང་དང་སྙིང་རྗེ་ཤུགས་ཆེན་མོ་ནང་མཉམ་པོ་འབྲེལ་ཡོད་མཁན་ནི་ཚུལ་ཁྲིམས་ཅིག་དགོས་ས་ནོག་ཞུ། དེ་ཙོགས་ང་དང་ཚུལ་ཁྲིམས་པོ་ཁྱེར་ཏེ་ན་ཁྱོད་རང་ཤེས་རབ་སྟོང་པ་ཉིད་དང་འབྲེལ་ཡོད་མཁན་ནི་ཐོག་ནས་ཚུལ་ཁྲིམས་ཅིག་དགོས་ས་ནོག་ཞུ། སོང་པ་ས་ནས་འོ་དེ་བོ་ང་དང་སྟོང་པ་ཉིད་ནང་སྙིང་རྗེ་གཉིས་ཀའི་རགས་ཏེ་དེ་ནི་ང་དང་ཚུལ་ཁྲིམས་རྒྱལ་ལ་ཞིག་སྲུང་ཐུབ་པ་ཡོད་ན་ག་དོ་དེ་ནི་ད་རེས་སྲུང་མཁན་ནི་ཚུལ་ཁྲིམས་པོ་ཁྱེར་ཏེ་མ་ནུས་པ་ཆེན་མོ་ཆ་ཐུབ་ཅེས་ཅན་ནི་འགྱུར་ར་ཀྱག། དེ་མ་ཚད་པའི་དེ་ནི་དེ་ཙོགས་ང་དང་བྱང་ཆུབ་པའི་སེམས་ནང་འབྲེལ་ཡོད་མཁན་ནི་སྟོང་པ་ཉིད་དང་འབྲེལ་ཡོད་མཁན་ནི་ཚུལ་ཁྲིམས་ད་དོན་དག་པོ་ཁྱེར་ཏེ་ན་ཐབས་སྙིང་རྗེ་ཆེན་པོ་དང་ཤེས་རབ་དེ་ནི་སྟོང་པ་ཉིད་ཀྱི་རང་བཞིན་གཉིས་ཀ་ནང་འབྲེལ་ཡོད་མཁན་ནི་ཚུལ་ཁྲིམས་ཀྱི་རྒྱལ་ལ་ཞིག་སྲུང་ཐུབ་པ་ཡོད་ན་ག་དོ་དེ་ཚུལ་ཁྲིམས་པོ་ཁྱེར་ཏེ་ན་ཚུལ་ཁྲིམས་པོ་གཞན་ཚུལ་ཁྲིམས་དང་མ་ནི་མི་འདྲ་བ་ཚུལ་ཁྲིམས་ཅིག་འགྱུར་ར་ཀྱག། ག་འོ་ང་དང་ཨི་ན་ཟུག་གི་མི་ཕལ་པ་འོ་ནི་ཚུལ་ཁྲིམས་ཐབས་ཤག་ཅིག་སྲུང་དེ་མཁན་ཙོགས་ཤིག་མེན་པ་ལ་དེ་ཚུལ་ཁྲིམས་པོ་ལ་ང་དང་པ་ཚུལ་ཁྲིམས་ནུས་པ་ཅན་ནི་ཚུལ་ཁྲིམས་ཤུགས་ཅན་ནི་ཚུལ་ཁྲིམས། དེ་ནི་དེ་ཚུལ་ཁྲིམས་པོ་ཁྱེར་ཏེ་ན་མ་ཀ་བོ་ཁྱེར་ཏེ་ན་ཁོ་རང་རང་བཞིན་ནི་དགེ་བའོ་རྒྱལ་ལ་ཅོས་སེ་འཕེལ་ཐུབ་ཅེས་ཅན་ནི་ཚུལ་ཁྲིམས་ཅིག་འགྱུར་ཐུབ་པའི་ཀྱག་པ། འོ་དེ་སོང་པ་དེ་ནི་དག་པར་བྱ་བ་ཟེར་མཁན་པོའང་ངོ་མ་ཁོ་རང་ཀ་བོ་ང་དང་ཤེས་རབ་སྟོང་པ་ཉིད་དང་ཐབས་སྙིང་རྗེ་ཆེན་པོ་རྩིས་ཟིན་ཏེ་དེ་གཉིས་ཀ་ཟུང་འབྲེལ་ལས་ཐོག་ག་སྒོམ་ཐུབ་མཁན་ཅིག་ཡོད་ན། འོ་ད་དེ་ཚུལ་ཁྲིམས་པོ་ཁྱེར་ཏེ་ན་མ་ཕན་ཐོགས་ཆེན་མོ་འགྱུར་ར་ནོག། དེ་ཚུལ་ཁྲིམས་པོ་ཁྱེར་ཏེ་ན་ཚུལ་ཁྲིམས་དག་པའི་ཚུལ་ཁྲིམས་དེ་ཡིན་ནོག་ཞུ་ནོག། ད་དེ་ན་ན་ངོ་མ་འོ་དེ་ཡིན་ཅི་འདུག་བ། ཀ་བོ་ང་དང་རང་ཚུལ་ཁྲིམས་ཀྱི་སྲུང་མཁན་ཡིན་ཟེར་ན་རང་སེམས་མེད་ན་བདག་འཛིན་ཤུགས་ཆེན་མོ་ཁུར་རེ། ང་དེ་ནི་དགེ་སློང་ཡིན་པ། ང་དགེ་ཚུལ་ཡིན་པ། ང་དགེ་བསྙེན་ཡིན་པ། ང་དགེ་བསྙེན་ན་ན་ནི་མ་དགེ་བསྙེན་མ་དྲག་པོ་ཞིག་ཡིན་བསམ་མཁན་ནི་དེ་ཁྱོད་རང་བསམ་པ་བོ་ཁྱེར་ཏེ་ན་དེ་བས་ན་འཛིན་པ་ཤུགས་ཆེན་མོ་ཆགས་ན་དེ་ནི་དེ་ཚུལ་ཁྲིམས་པོའང་ཅང་ཧ་ལས་ཤེས་སི་ཚུལ་ཁྲིམས་རྒྱལ་ལ་ཞིག་འགྱུར་ཐུབ་ཅེས་ཁག་པོ་ཡིན་ཀྱང་ཅི་ཡ་ཞུ་ན་ག་དོ། དེ་ནས་ང་དང་ཁྲིམས་ཀྱི་ཚུལ་ཁྲིམས་སྐྱོན་མེད་ཅིང་། ཚུལ་ཁྲིམས་རྣམ་པར་དག་དང་ལྡན། རློམ་སེམས་མེད་པའི་ཚུལ་ཁྲིམས་ཀྱིས། ཚུལ་ཁྲིམས་ཕ་རོལ་ཕྱིན་རྫོགས་སོ་ཟེར་ཏེ་གསུངས་པ་མཛད་དེ་འདུག་བ། ཚུལ་ཁྲིམས་པོ་མ་རྒྱལ་ལ་ཞིག་ནང་སྤུས་ཀ་དག་པོ་ཞིག་འགྱུར་ཅེས་སི་ཕི་ཡ་ཅིའི་ཚུལ་ཁྲིམས་པོ་དགོས་ས་ནོག་ཟེར་ན། རློམ་སེམས་མེད་མཁན་ནི་ཚུལ་ཁྲིམས་དགོས་ས་ནོག། ང་ཡིན་བསམ་མཁན་ནི་བསམ་པ་ནང་དེ་ཙམ་མ་འབྲེལ་མཁན་ནི་ཚུལ་ཁྲིམས་ལག་མོ་ཞིག་དགོས་ས་ནོག་གསུངས་ཀྱང་། འོ་དེ་ཙོགས་ཀྱི་ཚུལ་ཁྲིམས་ཅིག་སུ་ཞིག་གིས་སྲུང་ཐུབ་པ་ཡོད་ན་ཡང་དེ་ནི་དེ་ཚུལ་ཁྲིམས་པོ་ཚུལ་ཁྲིམས་དག་པར་བྱ་བ་ཟེར་མཁན་ནི་ཚུལ་ཁྲིམས་པོ་འགྱུར་རེ་ཀྱག། དེ་ཚུལ་ཁྲིམས་པོའི་ང་དང་སེམས་མའི་རང་བཞིན་ལ་ཡོད་མཁན་ནི་ཡོན་ཏན་ཚང་མ་གསལ་པོ་རེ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 ་ནས་བཅོས་ཏེ་ལེན་ཐུབ་ཅེས་ཅན་ནི་ཚུལ་ཁྲིམས་མ་ནུས་པ་ཆེན་མོ་ཅན་ནི་ཚུལ་ཁྲིམས་ཅིག་འགྱུར་རེ་ཀྱག། སོང་པ་སང་ང་དང་ཚང་མས་གའོ། དེ་ནས་ང་དང་མི་སྐྱ་འོ་ནས་སྲུང་མཁན་ནི་ཚུལ་ཁྲིམས་མིན་འགྲོ། རབ་བྱུང་གུན་ནས་སྲུང་མཁན་ནི་ཚུལ་ཁྲིམས་མིན་འགྲོ། ག་ཚུལ་ཁྲིམས་ཅིག་ཡིན་ན་ང་དང་ཚུལ་ཁྲིམས་སྲུང་ཟེར་ན་ལྟ་བ་གུ་ཡངས་མོ་ན་མཉམ་པོ་སྲུང་མཁན་ནི་ཚུལ་ཁྲིམས་ཅིག་ཡིན་དགོས་ས་ནོག། མེད་ནས་ལྟ་བ་དེ་ནི་ང་དང་གུ་ཡངས་མོ་མེད་པ་ལ་རང་ངར་བདག་འཛིན་ནི་སེམས་དང་ཤུགས་ཆེན་མོ་འབྲེལ་ཡོད་མཁན་ནི་ཐོག་ནས་ཚུལ་ཁྲིམས་ཅིག་སྲུང་ན་དེ་ཚུལ་ཁྲིམས་པོའང་ཅང་དེ་བསམ་ནུས་པ་ཆེན་མོ་ཞིག་ནང་ཚུལ་ཁྲིམས་མ་སྤུས་ཀ་དག་པོ་ཞིག་ཁག་པོ་ཡིན་ཀྱག། སོང་པ་སང་ཚུལ་ཁྲིམས་དག་པར་བྱ་བ་ཟེར་བའི་གནས་སྐབས་ན་འོ་དེ་འོ་གོ་ཤེས་མ་ཁག་ཆེན་མོ་ཡིན་ཀྱག། ད་དེ་ཙོགས་ཚུལ་ཁྲིམས་ཅིག་སྲུང་ན་དེ་ན་ཅི་ཕན་ཐོགས་ཡོད་ཀྱག་ཟེར་མཁན་ནི་དྲི་བ་བས་ཀ་དེ་ནི་འབྲས་བུ་དང་ནི་དོན་བདུན་གྱིས་ཟེར་ཏེ་ད་འབྲས་བུའི་གནས་སྐབས་པོ་གསུངས་པ་ནོག། འབྲས་བུ་ཅི་ཡོད་ནོག་ཟེར་ན་དེ་ནི་གནས་སྐབས་དང་མཐར་ཐུག་གཉིས་ལ་ཕེས་ཏེ་གནས་སྐབས་དེ་ནི་ང་དང་ད་མིའི་མི་ཚེ་ཞིག་གི་ནང་ང་དང་སྡུག་བསྔལ་མ་མང་པོ་ཡོང་བ་ནོག། མིའི་མི་ཚེ་ཞིག་གི་ནང་དཀའ་ངལ་མང་པོ་ཡོང་བ་ནོག། མིའི་མི་ཚེ་ཞིག་གི་ནང་ང་དང་སེམས་འཚེར་མང་པོ་ཡོང་བ་ནོག། མིའི་མི་ཚེ་ཞིག་གི་ནང་མ་སྐྱིད་པ་མང་པོ་ཡོང་འདུག་བ། འོ་དེ་ཚང་མ་ག་བས་བྱས་ཏེ་ཡོང་། འཇིག་རྟེན་མི་ནག་པ་ཙོགས་ཤིག་ཡིན་ན་དཔེ་བོར་ན། དེ་ནི་འཇིག་རྟེན་མི་ནག་ན་རྣམ་རྟོག་མང་པོ། དེ་ནི་འཇིག་རྟེན་མི་ནག་ན་གཅིག་གཅིག་གི་གཅིག་གཅིག་ཡང་བཞུགས་འདུག། གཅིག་གཅིག་ཡང་འདྲེ་བཞུགས་འདུག། གཅིག་གཅིག་ཡང་ལྷ་བཞུགས་འདུག། དེ་ནས་གཅིག་གཅིག་ཡང་ཁྱེར་ཏེ་ན་གདོན་བཞུགས་འདུག། དེ་ནས་རྒྱལ་པོའི་གདོན་འདུག། འདྲེ་མོའི་གདོན་འདུག། འོ་དེ་ནས་ཅི་ལོ་གཤིན་འདྲེའི་གདོན་འདུག། གསོན་འདྲེའི་གདོན་འདུག་ཟེར་ཏེ་དེ་ནས་གདོན་དང་འཇིགས་པ་རྣམ་རྟོག་མང་པོ་ཞིག་རག་ས་བལྟས་པའི་ཁ་ན་ད་འཇིག་རྟེན་པ་ཚང་མ་སེམས་འཚེར། དེ་ནས་ང་དང་ཁྲག་རླུང་ཁོང་ཁྲོ། འོ་དེ་ཚོ་གི་རང་བཞིན་ནས་ཁོ་རང་ཡོད་དེ་ནོག་བ། འོ་ད་དེ་ཚོ་གི་རང་བཞིན་ནས་ཡོད་མཁན་ནི་ཁྱོད་རང་སེམས་འཚེར་ནང་ཁོང་ཁྲོ་མ་སྐྱིད་པ་ཙམ་ཞིག་ཡོད་ནའང་དེ་བའང་མེད་མཁན་ག་ཐོག་པའི་ཁ་ནས་བཅོ་ཐུབ་པ་ནོག་ཞུ་ན། ད་རེས་ང་དང་བཞུགས་མཁན་ནི་ཚུལ་ཁྲིམས་པོ་ཁྱོད་རང་རྒྱལ་ལ་སྲུང་ཐུབ་ན་འོ་དེ་བའི་ཁ་ནས་ད་ཚེ་འདི་ནས་ཁ་ཡོད་མཁན་ནི་ང་དང་གནས་སྐབས་པའི་སྡུག་བསྔལ་ཚང་མ་དེ་བའི་ཁ་ནས་སེལ་ཐུབ་པ་ནོག། མེད་མཁན་ཆ་ཐུབ་པ་ནོག་ཞུ་ནོག། ད་དེ་བོ་ཧ་གོ་ན་མཉམ་པོ་དེ་ན་བས་ནོག་ཀ་བོ་ང་དང་མི་གཅིག་གཅིག་དེ་ཟུག་ཡོང་ཆེ་ནོག། གོ་མ་ཧ་མ་གོ་མཁན་ནི་ཁོའི་ངན་ལ་སྲུང་མཁན་ནི་ཚུལ་ཁྲིམས་པོ་ནང་ཧ་གོ་སྟེ་ཡོད་མཁན་ནི་སྲུང་མཁན་ནི་ཚུལ་ཁྲིམས་གཉིས་ཀའི་ནང་མ་ཁྱད་མང་པོ་ལེབ་བ་ཀྱག། ཅི་ཡ་ཞུ་ན་དག་ས་ཨི་བོ་ཡིན་ནོག་ཟེར་ཏེ་ཚུལ་ཁྲིམས་མའི་ཕན་ཡོན་པོ་ཁོ་ཧ་གོ་སྟེ་སྲུང་བ་ན་མཉམ་པོ་ཁོའི་སེམས་མའི་ནང་རང་བཞིན་ནི་ཁོ་སེམས་ཤུགས་ཤུགས་ཆེན་མོ་ཞིག་ལེབ་བ་ནོག་བ། ཁོ་ཨི་བོ་ཁྱེར་ཏེ་ན་ཨི་བོའི་ཕི་ཡིན་བསམ་མཁན་ནི་བསམ་བློ་ཁོ་སེམས་ཤུགས་ཤུགས་ཆེན་མོ་ཞིག་ཡོད་པ་སང་། དེ་བས་རགས་ཏེ་ཡང་ཁོའི་སྲུང་མཁན་ནི་དགེ་བ་ན་གཉིས་ཀ་འབྲེལ་ལ་ན་མཉམ་པོ་ཨང་སེ་ང་ཏང་ཕི་ལོག་ག་རྐྱེན་གེགས་བར་ཆད་ཚང་མའང་དེ་ཁོའི་ཀ་འབབ་ཐུབ་ཅེས་མ་ཁག་པོ་ཆ་ཀྱག་ཧ། གལ་ཏེ་དེ་བོ་ཁོའི་ཕན་ཡོན་པོ་ཧ་གོ་ཐུབ་པ་མེད་ན་དེ་ནི་ཁོ་དེ་བོ་ཁོ་ལ་བསམ་པ་འཁོར་ཅེས་མ་ནོག་པ། དེ་བསམ་པ་མ་འཁོར་ར་ན་མཉམ་པོ་ཁོ་སྲུང་དང་ཚུལ་ཁྲིམས་ཀྱི་སྲུང་ང་ཀྱག་པ། ཡིན་ན་ཡང་དེ་ཚུལ་ཁྲིམས་སྲུང་མཁན་པོ་དེ་ཙམ་ནུས་པ་ཆེན་མོ་ཡོད་ད་མ་ནི་མ་བསམ་མཁན་ནི་བསམ་པ་མ་བསམ་མཁན་པའི་བཞག་སྟེ་དེ་ནི་ཅི་ཆ་ཀྱག་དེ་ཤུགས་ཆེན་མོ་ཆ་ཐུབ་པ་མེད་ཀྱག། འོ་དོ་སོང་མ་ང་ཏང་མིའི་འཇིག་རྟེན་མི་ནག་པ་ཙོགས་ཤིག་ནས་ཉེ་ཞ་ཚང་མས་ཚུལ་ཁྲིམས་སྲུང་ན་དེ་ཙམ་ཕན་ཐོགས་ཆེན་མོ་ཡོད་དམ། ཚུལ་ཁྲིམས་སྲུང་ན་ཚེ་འདི་ནས་ཀ་དེ་ནི་ང་ཏང་དགའ་བོ་མི་ཚེ་འདི་ནས་ཀ་སྐྱིད་པོ་ཡིན་ན་མཉམ་པོ་ཕུད་ད་ཉན་ཆེ་ཆ་ནང་དེ་ནས་ཀ་ནས་ཡོང་བ་ནོག་པ། དུ་ཉེ་ཞ་ཐུགས་བསམ་སལ་དགོས་ཤེས་མ་ཁག་ཆེན་མོ་ཡིན་ཀྱག། འི་ཚུལ་ཁྲིམས་ཟེར་མཁན་པོ་ཕྱོགས་ཤིག་ནས་ལྟོས་བ་ངན་ནོག་ཀ་བོ་ཁྱེར་ཏེ་ན་ཆོས་སི་ནང་སྲུང་མཁན་ནི་ཚུལ་ཁྲིམས་ཟེར་མཁན་ནི་སྤེ་ར་ཞིག་ནང་འཇིག་རྟེན་ནི་ནང་ཆོག་མཁན་ནི་ཁྲིམས་ཟེར་མཁན་ནི་སྤེ་ར་སོ་སོ་ཞིག་ཡོང་བ་མེད་ཀྱག། མདང་དེ་རིང་དཔེར་ན་ཁྱེར་ཏེ་ན་མེད་ཀྱག་པ་ཡིན་ནའང་འཇིག་རྟེན་ནི་ནང་ང་ཏང་ཁྲིམས་སོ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 ་ཅོ་བ་ནོག་པ། འཇིག་རྟེན་ནི་ནང་ཁྲིམས་སོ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 ་ཅོ་མཁན་ཀུན་ཅི་གྱུར་ར་ནོག། ཁྲིམས་ནང་འགལ་ལ་ན་མཉམ་པོ་ཁྲིམས་ནང་འགལ་མཁན་ནི་ཆད་པ། ཁྲིམས་ནང་འགལ་ལ་ན་མཉམ་པོ་དེ་ནི་ཁོའི་ཀ་ཁྱེར་ཏེ་ན་སྐྱོན་མང་པོ་ཞིག་བབས་སེ་ཁོ་བ་ནགས་བར་དོ། ཁ་ཅིག་ཁྱེར་ཏེ་ན་ལོ་མང་པོ་བཙོན་ཁང་ནང་བཅུག་ཅེས། དེ་ཟུག་མང་པོ་ཡོང་འདུག་བ། དེ་གནས་སྟངས་ཚང་མ་འགལ་བའི་ཁ་ནས་ཡོང་ནོག། ང་ཏང་རང་བཞིན་ནི་ཁོ་རང་ཁྲིམས་ཅིག་བོར་ཏེ་ནོག་པ། སྒྲིག་ཁྲིམས་ཅིག། སྒྲིག་ཁྲིམས་མི་ནང་འགལ་ལ་ན་མཉམ་པོ་དེ་ནི་དེ་ཁོའི་ཆད་པ་ནང་དེ་ཚང་མ་རང་བཞིན་ནི་འབབ་བ་ནོག་པ། སོང་པ་སང་འོ་ན་ཙོགས་པ་ད་ཨིའུ་སངས་རྒྱས་སི་ཁོ་རང་གོ་མ་ནས་ཁོ་རང་ཁྱེད་ཅག་ལ་སྐྱོན་ཡོང་ཅེས་ཅན་པོ་གོ་མ་ནས་ཁོ་རང་གསུང་བ་མཛད་དེ་ནོག། ཡིན་ནའང་ཨི་ཚང་མ་ཁྲིམས་ཤིག་ང་ཏང་ཅོ་དགོས་ཤེས་ཅི་ཕི་ཐུག་སེ་ནོག། དེ་རིང་ང་ཏི་ལ་དྭགས་སོགས་ཤིག་སྤྱི་ཚོགས་བྱུང་ཅིག་ནང་ཡང་དམིགས་བསལ་ལས་ཁྲིམས་བཟོ་མ་ཞིག་དགོས་སུ་འདུག་བ། ཅི་ཕི་དགོས་སུ་འདུག། ཆོས་ལ་ཐོས་བསམ་མ་ཅོ་མཁན་མི་ཤ་སོ་འོ་དོ་དགོས་སུ་འདུག། གལ་ཏེ་ཉེ་ཞ་ཆོས་ལ་ཐོས་བསམ་རྒྱལ་ལ་ཞིག་ཅོ་མཁན་ཅིག་ནང་འཇིག་རྟེན་ནི་མི་ཚང་མ་བཟང་པོ་ཞིག་ནང་འཇིག་རྟེན་ནི་མི་ཚང་མ་དེ་བོ་ཧ་གོ་མཁན་ཅིག་ཡིན་པས་ན་ཟུར་དུ་ཁྲིམས་བཟོ་མ་ཞིག་དགོས་ཤེས་མེད་དེ་ནོག། དེ་རིང་ང་ཏང་སྤྱི་ཚོགས་ཆུང་རེ་རེ་ནང་ཁོ་ཁྲིམས་སོ་མ་རེ་རེ། དེ་ནས་ཡང་ཚོགས་པ་རེ་རེ་བཙུགས་པ་ན་མཉམ་པོ་ཁྲིམས་སོ་སོ་རེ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 ། འགྲོ་སྟངས་རེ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 ། དེ་ཚང་མ་ཅི་བཞག་སྟེ་ཡོང་ཟེར་ན། ང་ཏང་བདེན་པའི་ཆོས་ལ་ཐོས་པ་རྒྱལ་ལ་མེད་མཁན་མི་བཞག་ཤེས་རབ་ཆུང་ཡིན་མཁན་མི་བཞག་སྟེ། དེ་ནས་དེ་བཞག་ས་ཁྲིམས་མི་འདྲ་མི་འདྲ་བཟོ་དགོས་སོང་ད། རྙོག་དྲ་མི་འདྲ་མི་འདྲ་ཡོང་སོང་། སོང་པ་འོ་དེ་ཚང་མ་མི་ཡིན་ན་གོ་རྟོགས་རྒྱལ་ལ་ཆོས་སི་གནས་ཚད་པོ་རྒྱལ་ལ་མ་བཏང་མཁན་མི་བཞག་སྟེ་འཇིག་རྟེན་ནི་ན་ཁྲིམས་མི་འདྲ་མི་འདྲ་བཅོ་འདུག་བ་ནོག། ཡིན་ནའང་དེ་བས་ཅང་བདེན་པའི་མ་ཁྱད་ལས་བྱ་ཁག་པོ་ཡིན་ཀྱང་། གལ་ཏེ་ཉེ་ཞ་ཨི་འཇིག་རྟེན་ནི་ནང་ང་ཚོགས་པ་མང་པོ་བཙུགས་མི་དགོས། ཁྲིམས་མང་པོ་བཅོ་མི་དགོས། ཁྲིམས་ཁང་མི་མང་པོ་ཁྱེར་མི་དགོས། ཆད་པ་མང་པོ་བཀལ་མི་དགོས་བསམ་པ་ན་མི་ཡ་དེ་ནི་ནང་ཆོས་སྤེལ་དགོས་ཤེས་མ་ཁག་ཆེན་མོ་ནོག་ཧ། མི་མདང་དེ་རིང་མི་ཀུན་ཙམ་ཞིག་མི་ངན་ནང་རྩོག་པོ་གྱུར་ར་ནང་དེ་བས་ཁོས་ཁྱེར་ཏེ་ན་ཁ་གཏད་བཅག་ཅེས་དང་ཁོ་དེ་རྩོག་པོ་ངན་པ་ཚང་མ་མེད་མཁན་བཅོ་ཅེས་སི་ཕི་ཡ་ནང་ཆོས་སི་ཐོག་ནས་ང་ཏང་མེད་མཁན་བཅོ་ཐུབ་མ་ཉན་ན་ཡང་ཚོགས་པ་ཞིག་བཙུགས་ཏེ་ཁྲིམས་ཤིག་སྲུང་སྟེ་དེ་ཁྲིམས་ཤིག་བཙུགས་ཏེ་དེ་བས་ཁ་ནས་མེད་མཁན་ཆ་ཐུབ་ཅེས་མ་ཁག་པོ་ནོག་དྲང་པོ་བཤད་ན། དེ་བས་ད་རུང་ཐུ་ཡ་ཆ་ཆ་མ་ནས་རྒྱལ་ལ་ཆ་ཆ་མ་འཇིགས་སྣང་ཆེན་མོ་ནོག། འོ་དེ་སོང་པ་ད་ཅི་ནོག་ཀ་བོ་ཁྱེར་ཏེ་ང་ཏང་དུས་རྒྱུན་དུ་ང་ཏང་ཡི་ལ་དྭགས་སི་ན་ཡོད་མཁན་ནི་ཚོགས་པ་ཀུན་ནི་བདེན་པའི་རང་དུས་རྒྱུན་དུ་ནང་ཆོས་ང་ཏང་སྤེལ་དགོས་ཤེས་མ་ཁག་ཆེན་མོ་འདུག། མི་མང་ཀུན་ལ་ནང་ཆོས་གོ་སྒྲིག་བཅོས་ཏེ་ནང་ཆོས་སྤེལ་ལ། མི་མང་ཀུན་ལ་སེམས་ག་ཟུག་ང་ཏང་ཐབས་བཅོས་ཅན་ཟེར་མཁན་པོ་དེ་རིག་པ་བོ་ཁོའི་ལ་དད་པའི་ནང་བཏང་དགོས་སོ་ནོག་པ། དེ་ཁོའི་རིག་པ་བོ་དད་པའི་ནང་མ་བཏང་ཁོའི་སེམས་མི་ནང་མ་ནི་མ་འགལ་མཁན་ནི་ཁྲིམས་ཤིག་བཅོས་ན་དེ་ནི་ཁོའང་ཁ་ནས་འདུག་ཡིན་དེ། ང་ཏང་ཕྲུ་གུ་ཆུང་ཅིག་ཡིན་ནའང་ཧ་གོ་ནོག། ཞག་ཞིག་ཟེར་ཞག་གཉིས་ཟེར་ཞག་གསུམ་ཟེར་ནས་ཧ་གོ་ར་བ། མི་ཆེན་མོ་ཡིན་ན་ད་དེ་བས་སང་མཁས་པ་ཡིན་མི་མཁས་པ་ཡིན་ན་དེ་ཟུག་མཁས་པ་ཞིག་ཡོང་དགོས་ས་ནོག། སྤྱི་ཚོགས་སྐྱོང་མཁན་ནི་མི་ཞིག་ཡིན་ན་དེ་ཟུག་མི་ཞིག་ཡོང་དགོས་ས་ནོག། སྤྱི་ཚོགས་སྐྱོང་མཁན་ནི་མི་ཞིག་ཡིན་ན་ཁྲིམས་སོ་མ་བཅོ་མཁན་ནི་མི་ཞིག་གིས་ཅང་ཧ་ལས་ཤིག་ཅང་མེད་ཀྱག། ཁྲིམས་པོ་རང་བཞིན་ནི་ཡོད་དམ། སངས་རྒྱས་སི་གོ་མ་ནི་ང་ཏང་གསུངས་ཚར་མཁན་ནི་ཁྲིམས་དེ་བོ་མ་ནི་ཅང་ཁྲིམས་སོ་མ་ཞིག་དགོས་ཤེས་མེད་ཀྱག། ཡིན་ནའང་དེ་བས་ཁ་འགྲུལ་མ་ཐུབ་པ་དེ་ནི་ཁྲིམས་བཅོ་སོང་ད་ཚོགས་པ་བཙུགས་སོང་། འོ་དེ་ཟུག་ཡོད་དེ་ནོག། ད་དེ་ཚང་མ་ང་ཏང་བདེན་པའི་དོན་དག་པོ་ཅི་ནོག་ཟེར་ན་མི་ཚེ་འདི་ནས་ཀ་ང་ཏང་ཁྲིམས་རྒྱལ་ལ་ཞིག་སྲུང་མ་སྲུང་ཟེར་མཁན་པོ་མི་བཟང་ངན་ལ་རག་ལས་ཏེ་འདུག་བ། མིའི་སེམས་མི་བསམ་བློའི་ནང་ཁྱད་སླེབས་མི་སླེབས་ཟེར་མཁན་པོ་ཆོས་ལ་ཐོས་བསམ་བཅོས་ཏེ་མིའི་བསམ་བློའི་ནང་ཁྱད་སླེབས་ཅེས་ཡིན་ནོག་མ་ནི་ཁྲིམས་རྐྱང་རྐྱང་བཙུགས་ཏེ་བཞག་སྟངས་ཁྲིམས་ཁང་ཁྱེར་ཏེ་ཁོའི་ནང་ཀ་ནས་བསམ་བློ་སླེབས་ཐུབ། དེ་ནི་སྔོན་མ་ཁྲིམས་ཁང་ཁྱེར་ཏེ་རྡུང་བ་ནོག། མི་ཡ་རྡུང་མཁན་པའི་རྗེས་སུ་ཀ་ནས་ཡི་ཟུག་ཕྱིན། དེ་སང་དེ་མི་བ་དེ་རིང་ཉི་མ་གཅིག་བེར་ཁ་བཏང་སེ་ནང་ག་རེ་བོར་ར་སང་དེ་མི་བ་ལ་ཉི་མ་གཅིག་གི་ཆུ་ཚོད་གཅིག་གཉིས་ཤིག་ནང་ཁོ་ཆོས་ཤིག་སྐོར་ལ་རྒྱལ་ལ་བཅོས་སེ་བདེ་མོ་བཅོས་སེ་བཏང་ཐུབ་ན་དེ་བས་ཁ་ན་ཁོའི་དད་པའི་ནང་བདེན་པའི་རང་འགྱུར་བ་སླེབས་པ་ཞིག་ཅན། མི་བཟང་པོ་ཞིག་བིང་ཧྲི་ཆེ་སོང་དེ་མི་བོ། དེ་གཙོ་བོ་ང་ཏང་འཇིག་རྟེན་ནི་ནང་ཁྲིམས་བཏང་སེ་བེར་ཁ་བཏང་སེ་བཏང་མཁན་ནི་མི་བོ་ཁོའི་དད་པའི་ནང་ཟི་དི་ཁུར་ཡོད་མཁན་ནི་མི་ཞིག་འགྱུར་ར་ནོག་པ་ཐོ་རེ། དེ་ནི་ཅི་ཆ་རུ་ཕན་ཐོགས་ཆ་རུ་གནོད་སྐྱེལ་ཆ་རུ་ངས་ཡང་ཟིག་ཅེ་ནོག། འོ་དེ་ཟུག་སྐྱོན་ན་ད་ནོག་ད། སོང་པ་ཨི་བོའི་ཁ་ནས་ཅི་ནོག་ད་དེ་གཙོ་བོ་ང་ཏང་ཆོས་ལ་སློབ་སྦྱོང་རྒྱལ་ལ་ཅོ་ཆོས་ལ་ཐོས་བསམ་རྒྱལ་ལ་ཅོས་ན་འཇིག་རྟེན་པོ་ཞི་བདེ་ང་ཏང་འོ་དེ་ཁ་ནས་ཆ་ནོག་ཟེར་ཁན་ནི་སྤེ་ར་དེ་བོ་ནོག་ལེ། དེ་བོའི་ཁ་ནས་ཚེ་འདིའི་སྐྱིད་པོ་ཚང་མ་དེ་བོའི་ཁ་ནས་ཡོང་བ་ནོག། དེ་ནས་ང་ཏང་ཁྲིམས་མ་ནས་མེད་པ་ཁྲིམས་ཁང་ང་ནང་ཀོ་ཁྱེར་ཏེ་ད་མ་ནས་མི་འདྲ་མི་འདྲ་དེ་འཇིག་རྟེན་ནས་དེ་བོ་ཤུགས་ཆེན་མོ་མ་ནས་ཨ་ཟུག་པོ་འཕེལ་ལེ་སོང་པ་སང་ནས་དེ་བོའི་ཁ་ནས་མིའི་ནང་ཀོ་སེམས་ངན་ཕྲག་དོག་འགྲན་སེམས་ང་རྒྱལ། དེ་ཚང་མ་སྐྱེ་ཁན་བོའི་བྱས་ཏེ་དེ་ནས་ཤི་འདྲེ་གསོན་འདྲེ་གདོན་འདྲེ། འོ་དེ་ཚང་མ་ད་འཇིགས་པ་ཚང་མ་ཡོངས་ཏེ་ནོག་ཚང་མ། དེ་ནས་གདོན་འདྲེ་གནོད་འདུག་པ་ཤི་འདྲེ་གནོད་འདུག་པ་གསོན་འདྲེ་གནོད་འདུག་པ། དེ་ནས་མ་ནས་འགོང་མོའི་གནོད་འདུག་པ་འདྲེ་མོའི་གནོད་འདུག་པ་ཟེར་ཏེ་ཡོང་འདུག། དེ་ཚང་མ་ཅི་བྱས་ཏེ་ཡོང་སོང་། འོ་དེ་འཇིག་རྟེན་ན་དེ་རིང་དེ་ཨ་ཟུག་པོ་རྒྱལ་ལ་མེད་ཁན་བོའི་བྱས་ཏེ་རང་ཀ་ལམ་པའི་ཆག་ཅན་ཆ་མ་ཉན་ཁན་བོའི་བྱས་ཏེ་དེ་རྙོག་དྲ་བོ་ཚང་མ་ཡོངས་ཏེ་ནོག། དེ་བོ་ཚང་མ་དེ་དཀའ་ངལ་བོ་ཚང་མ་དེ་བོའི་ནང་ནས་ཡོངས་ཏེ་ནོག། སོང་པ་སང་ནས་དེ་ཚང་མ་མེད་ཁན་ཅོ་ཅེས་སི་ཕི་ཡང་ཚུལ་ཁྲིམས་རྒྱལ་ལ་ཞིག་སྲུང་ཐུབ་ན་དེ་ཟུག་ཕན་ཐོགས་ཡོད་ཀྱག་ཅོས་ཏེ་ང་ཏང་མི་ཚེ་འདི་ནས་ཁ་ཡང་ནང་དེ་ཙམ་ཞིག་ཕན་ཐོགས་ཡོད་ཁན་བོ་ང་ཏང་ཚང་མ་ཐུགས་རྒྱུས་སྐྱོད་དགོས་ཤེས་མ་ཁག་ཅན་མ་ནོག། དེ་ནང་ནས་ངས་དེ་རིང་ནན་ཏན་ཅོས་ཏེ་དེ་བོ་ཞུས་ང་ཏང་ལགས་སོ་ན་ཡོད་ཁན་ནི་སྤྱི་ཚོགས་སྐྱོང་ཁན་གུན་ནི་དེ་རིང་དེ་བོ་ཐུགས་བསམ་ན་བོར་དགོས་ཤེས་མ་ཁག་ཅན་མ་འདུག། ནམ་མིན་ན་ང་ཏང་མི་ཡ་དྲག་པོའི་རྐྱང་རྐྱང་ལ་ཤོར་ཏེ་དེ་སྤྱི་ཚོགས་པོ་བདེ་མོ་མ་འགྱུར་ཅེས་ཁག་པོ་ནོག། དྲང་པོ་བཤད་ན་མ། ནམ་མིན་ན་ང་ཏང་མི་ཡ་རྡུང་རྒྱབ་རྐྱང་རྐྱང་དང་བེར་ཀ་རྐྱང་རྐྱང་དང་དེམ་ཀི་རྐྱང་རྐྱང་དང་། འོ་དེ་ཟུག་གི་བཞག་སྟེ་དེ་སྤྱི་ཚོགས་པོ་བདེ་མོ་འགྱུར་ཅེས་མ་ཁག་པོ་ནོག། ཆོས་ཟེར་ན་དེ་ན་བསླབ་བྱ་བོ་གསུང་བ་མཛད་དེ་ཡོད་དེ་ནོག། དེ་རིང་མི་ཞིག་ག་ཨི་ཁ་རྡུང་རྒྱབ་རྐྱང་བཏང་ན་དེ་མི་བས་ཁོ་ཡང་ཁྱེར་ཏེ་ན་གཉེན་དྲུང་པོ་ཡོད་ཀྱག། ཁོ་ཡང་ཁྱེར་ཏེ་ན་རོ་བ་ཁྱིམ་མཚེས་ཡོད་ཀྱག། ཁོ་ཡང་ཁྱེར་ཏེ་ན་ཡུལ་པ་ས་མི་ཡོད་ཀྱག། དེ་ནས་དེ་བས་བཞག་སྟེ་དེ་ནས་རྙོག་དྲ་བོ་ཆེ་རུ་ཆེ་རུ་ཆེ་རུ་ཆ་ནོག། ཚུལ་ལ་སོང་པ་སང་ན་རྒྱལ་ལ་ཅོས་ན་ཅི་ནོག། ཆོས་ཟེར་ཁན་པོ་འཇམ་པོ་ནང་ཞི་བ་ཅིག་གི་ཐོག་ནས་དེ་ནས་ང་ཏང་དེ་རྒྱལ་ལ་ཅིག་ཆ་བཅུག་ཅེས་བྱས་ན་ཐབས་ཤིག་བཏང་ན་ནོག་མ་ནས་ཆོས་སི་ནང་ནས་དྲག་པོ་ནང་དེ་བཙོག་པོ་ངན་པའི་རིགས་པོ་ཡོང་མ་ནོག། དེ་ནས་ཀ་བོ་གོ་ཤེས་ར་ང་ཏང་ཀ་ལམ་པའི་ནང་ནས་དེ་ཙམ་མ་ནས་ང་ཏང་བེར་ཀ་བཏང་ཁྱེར་ཁན་ནི་ལམ་ཅིག་གི་ནང་ནས་ཉེ་རང་ཆ་ཉན་ར་ཉེ་རང་མ་ནས་འཇམ་པོ་ནང་བརྩེ་བ་ནང་མཉམ་པོ་ལམ་མེ་ན་ཁྱེར་ཁན་ཅིག་ནང་ག་ལམ་པའི་ནང་ཆ་ཉན་ར་ང་ཏང་འདམ་གོ་ཤེས་ནོག་ད། སོང་པ་སང་དོན་དག་དེ་བོ་ཡིན་ནོག། མདོར་བསྡུས་ཏེ་མི་ཡ་སློབ་སྦྱོང་བཏང་དགོས་ཤེས་ཁག་ཅན་མ་འདུག། ནང་ཆོས་སྤེལ་དགོས་ཤེས་ཁག་ཅན་མ་འདུག། མི་ཡི་ནང་ཁུལ་ཁྱེར་ཏེ་ན་སེམས་མེད་ན་ཞི་བདེ་ག་ཟུག་ཁྱོང་ཅན་ཟེར་ཁན་བོ་དེ་ཐབས་ལམ་བོ་བསླབ་དགོས་ཤེས་ཁག་ཅན་མ་འདུག། དེ་བོ་ངེད་ཅག་སློབ་སྦྱོང་བོ་བཏང་ཐུབ་པ་ན་སྤྱི་ཚོགས་པོ་རང་བཞིན་ནས་བདེ་མོ་འགྱུར་ར་ནོག། སྤྱི་ཚོགས་པོ་རང་བཞིན་ནས་ཞི་བ་འགྱུར་ར་ནོག། སྤྱི་ཚོགས་པོ་རང་བཞིན་ནས་འཇམ་པོ་འགྱུར་ར་ནོག། མི་ཚང་མ་རང་བཞིན་ནས་མི་མ་ནས་དྲང་པོ་ནང་མ་མི་ལགས་མོ་མི་རྒྱལ་ལ་མི་གཤིས་ཀ་བཟང་པོ་ཅན་རང་བཞིན་ནས་མི་ཡང་། དེ་བོ་མེད་ད་ལ་བེར་ཀ་རྐྱང་རྐྱང་དང་རྡུང་རྒྱབ་རྐྱང་རྐྱང་དང་དེམ་ཀི་རྐྱང་རྐྱང་དང་ཟེར་ན་དེ་བོའི་ཁ་ནས་མི་བཟང་པོ་འགྱུར་ར་མ་ནོག། དེ་བོའི་ཁ་ནས་སྤྱི་ཚོགས་བཟང་པོ་ཡོང་ང་མ་ནོག། དེ་བོའི་ཁ་ནས་སྤྱི་ཚོགས་འཇམ་པོ་འགྱུར་ར་མ་ནོག། དེ་བོ་ང་ཏང་ཧ་མ་གོ་ནོག། ད་རུང་ལགས་པ་ཚང་མ་ཧ་མ་གོ་ནོག། ད་རུང་ང་ཏང་ཚང་མ་དེ་བོའི་ཁ་ཧ་གོ་ཐུབ་ན་ལགས་ས་ང་ཏང་དུས་ཡོད་དེ་ནོག། ད་རུང་ཡིན་ནའང་ཀ་རུང་སའི་ནང་ཁུལ་ང་ཏང་ཆོས་སྤེལ་དགོས་ཤེས་མ་ཁག་ཅན་མ་ནོག། དེ་བསླབ་བྱ་བོ་ཆོས་སི་ནང་ན་མ་ནས་ཐབས་མེད་ཀྱག། དེ་བསླབ་བྱ་བོ་འཇིག་རྟེན་ནི་ནང་ན་ཐོབ་བ་མ་ནོག། དེ་བསླབ་བྱ་བོ་ང་ཏང་འཇིག་རྟེན་ནི་སློབ་གྲྭའི་ནང་ནའང་ཐོབ་བ་མ་ནོག། དེ་བསླབ་བྱ་བོ་ཆོས་སི་ནང་ན་ཐོབ་བ་ནོག། དྲང་པོ་ཁོ་རང་ནོག། དེ་བོ་ག་ཆོས་ཤིག་གི་ནང་ཆོས་སི་ནང་ནས་དེ་ཙོགས་ཆོས་ཤིག་མ་ནས་ཡོང་བ་མ་ནོག། སོང་པ་དེ་བསླབ་བྱ་བོ་ང་ཏང་ཚང་མ་གོ་ཤེས་མ་ཁག་ཅན་མ་ནོག་ཀྱང་ཞུ། དེ་ནས་དེ་ཙོགས་ཀྱི་ཚུལ་ཁྲིམས་མི་ཉམས་ལེན་པོ་ཅོ་ན་ང་ཏང་དེ་ཙོགས་ཀྱི་ཕན་ཐོགས་ཡོད་དེ་ནོག་ཞུ་ཁན་ནི་འབྲས་བུ་གནས་སྐབས་པའི་འབྲས་བུ་ནོག། ད་མཐར་ཐུག་གི་འབྲས་བུ་ཟེར་ཁན་བོ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་བ་ནོག་ཞུ་ཁན་ནི་མཐར་ཐུག་གི་འབྲས་བུ་ནོག། ང་ཏང་རང་ཚང་མ་དམིགས་ཡུལ་གཅིག་གཅིག་མ་ནས་མེད་ཀྱག། དེ་དམིགས་ཡུལ་མེད་ནོག་ད། མི་སྐྱའི་ནང་ནས་ཡང་དམིགས་ཡུལ་གཅིག་གཅིག་པོ་ཡིན་ནོག། དེ་དམིགས་ཡུལ་པོ་ཡིན་ནོག། ངོ་མ་ཁོ་རང་ཅོ་ན་ཞུ་དེ་ཡིན་ན་ཟུག་ད་ང་ཏང་གནས་སྐབས་པའི་ནང་ན་དམིགས་ཡུལ་མང་པོ་ཡོད་དེ་ནོག་པ། ཕུགས་ལ་ང་ཏང་མི་ཚེ་ཙམ་ཞིག་སྐྱེ་བ་ལེན་ན་ནང་དེ་ཕུགས་ལ་འོ་ཤེས་བྱས་ན་ང་ཏང་ཚང་མ་དམིགས་ཡུལ་གཅིག་གཅིག་པོ་ག་བོ་ཡིན་ནོག་ཟེར་ར་ན་མཉམ་པོ་དམིགས་ཡུལ་གཅིག་གཅིག་པོ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་ཅན་པོ་ཡིན་ནོག་ཟེར་ཏེ་མཛུབ་གུ་བཙུགས་ཉན་ཅེས་ནོག། ཁྱོད་རང་དམིགས་ཡུལ་ཅི་ཡོད་ཟེར་ན་ང་དམིགས་ཡུལ་གཅིག་གཅིག་ཡོད། ང་མ་ནས་སྐྱིད་པའི་ནང་ནས་སྐྱིད་པའི་གོ་ཤ་རག། མ་ནས་འགྱུར་བ་མ་ནས་ཆ་ཅེས་མེད་ཁན་ནི་སྐྱིད་པའི་གོ་ཤ་རག། སྡུག་བསྔལ་མ་ནས་མེད་ཁན་ནི་སྐྱིད་པའི་གོ་ཤ་རག། ག་སྐྱིད་པོ་དེ་ག་ནས་ཡོང་ང་ནོག་ཟེར་ན་སངས་རྒྱས་སི་གོ་འཕང་རིན་པོ་ཆེ་ཟེར་ཁན་པོ་ནམ་ཁྱོད་རང་མི་ཐོབ། དེ་ཚོགས་པ་དེ་སྐྱིད་པོ་ཡོང་ང་མ་ནོག། ད་དེ་བོ་ག་ཟུག་ཤ་ཐོབ་ཅེས་ཡོད་ཀྱག་ཟེར་ན་མཉམ་པོ་ད་དེ་རིང་ཞུ་ཁན་པོ་ནོག། ནམ་ཞིག་ང་ཏང་ཨི་སེམས་བཙོག་པོ་ངན་པ་ཨི་སེམས་ངན་ཕྲག་དོག་འགྲན་སེམས་ཚང་མ་ནམ་ཞིག་ང་ཏང་མེད་ཁན་ལག་མོ་ཅོ་ཐུབ་ཡིན། དེ་བོ་ལག་མོ་ནམ་ཞིག་ཅོ་ཐུབ་ཡིན། དེ་ན་ཚང་མ་ལག་མོ་ཅོ་ཚར་ན་མཉམ་པོ་སངས་རྒྱས་སི་གོ་འཕང་ཟེར་ཁན་པོ་ང་ཏང་ཨི་ན་སེམས་མི་རང་བཞིན་ལ་ཡོད་ཁན་ནི་ཡོན་ཏན་པོ་གསལ་པོ་སོང་ད། དེ་ཡིན་ནོག་མ་ནས་ཡང་སོ་སོ་ཞིག་གི་སངས་རྒྱས་ཟེར་ཁན་ཅིག་ཨང་བ་མཛུབ་གུ་བཙུགས་སེ་ཨང་བ་ཞིག་ནས་ཕྱོགས་དེ་བོ་ཞིག་ནས་ལྟ་སེ་ཁྱོང་དང་ཅེས་ཅིག་ཅང་གང་མེད་དེ་ནོག། དེ་བོ་ང་ཏང་ཚང་མ་ཤེས་དགོས་ཤེས་མ་ཁག་ཅན་ནོག་དག་ས། སོང་པ་ས་ནས་ང་ཏང་སངས་རྒྱས་ཟེར་ཁན་པོ་ག་ནས་འདུག་རྒྱུ་ཆར་བ་ལེ། དེ་ནས་ང་ཏང་ཨི་ཙོགས་སངས་རྒྱས་ཟེར་ཁན་པོ་ད་སེམས་མི་རང་བཞིན་པོ་ཁོ་རང་སངས་རྒྱས་ཟེར་ནོག་ལོ་བ། སངས་རྒྱས་ཟེར་ཁན་ཅིག་ཕི་ལོག་ན་མེད་ཀྱག་ལོ། ད་ཕི་ལོག་ནེ་མེད་ན་དེ་ནི་ཅི་ནོག་འདུག་ག་ན་བཞེངས་འདུག་པ། ང་ཏང་ཚང་སྐུ་མི་འདྲ་མི་འདྲ་ཆེན་མོ་བཞེངས་འདུག་པ། སངས་རྒྱས་སི་སྐུ་དེ་སངས་རྒྱས་མ་ནི་ཅི་ནོག་ཟེར། དེ་བོ་སངས་རྒྱས་སི་འདྲ་སྐུ་ཡིན་ནོག་ཟེར། སངས་རྒྱས་ངོ་མ་མ་ནོག། སངས་རྒྱས་པོ་ང་ཏང་ཚང་མ་མེ་ཅིང་ཅོ་ཅེས་པའི་ཅོས་དང་དེ་བོ། རང་དད་པའི་ནང་བཞུགས་ཅེས་སི་ཕིའ་ཅོས་དང་ཐབས་མ་ཅོ་ཀ་མེད་ཆ་ནོག། ཐང་ཀའི་ཀ་རི་མོ་བྲིས་ཏེ་ཡོང་བ་མི་རོ། འདུག་ག་ཡིན་ན་སྐུ་ཆེན་མོ་བཞེངས་ཏེ་ཡོང་བ་མི་རོ། དེ་ཚང་མ་ཅི་ཡ་བཞེངས་ས་ནོག། རང་དད་པའི་ནང་ཁོ་དེ་དད་པའི་ནང་འཛུལ་ཅེས་སི་ཕིའ། བསམ་བློ་བཙོག་པོ་རྒྱལ་ལ་ཆ་ཅེས་སི་ཕིའ་དེ་ཟུག་ཞིག་ང་ཏང་དད་པའི་ནང་འཁོར་ཅེས་སི་ཕིའ་ད་དེ་བོ་བཞེངས་ས་ནོག། དེ་ནས་དེ་ཙོགས་བཞེངས་སེ་དེ་བོ་ལ་ང་ཏང་དམིགས་པ་ཅོས་ཏེ་ཕྱག་མཆོད་འབུལ་ཞུ་ན་མཉམ་པོ་བསོད་ནམས་བསགས་ནོག་ཟེར་མཁན་མི་འགྱུར་ར་ནོག། དེ་ཙོགས་བསོད་ནམས་ཙམ་ཞིག་བསགས་ཐུབ་ན་དེ་བས་བཞག་སྟེ་ང་ཏང་སྒྲིབ་པ་ཚང་མ་ཟད་དེ་ཆ་ནོག། དེ་བས་བཞག་སྟེ་ཅི་ཆ་ནོག། ང་ཏང་ཁྱེད་དེ་ན་སེམས་མའི་རང་བཞིན་ཟེར་མཁན་པོ་གསལ་པོ་ཆ་ཐུབ་བ་ནོག། འོ་དེ་བས་ཐབས་ལ་ཡིན་ནོག་ད། འཕགས་པ་སྤྱན་རས་གཟིགས་རྗེ་བཙུན་འཇམ་པའི་དབྱངས་དེ་ནས་ང་ཏང་རྡོ་རྗེ་སེམས་དཔའ་ད་གུ་རུ་རིན་པོ་ཆེ་དེ་ནས་ང་སངས་རྒྱས་སི་མ་ནི་སྣ་མིན་སྣ་ཚོགས་ཡོང་འདུག་བ། དེ་ཅི་ཡ་ཡོང་སྟེ་ནོག་ཟེར་ན་ཡིན་པོ། ག་སུ་མི་ཞིག་ག་དད་པ་ཁུ་རི་ཡིན་ན་ག་ད་དེ་ན་ན་མཐུན་པའི་དེ་ལྷ་བོ་སྒྲུབ་པོ་ཤེས་སེ་ཕེ་ཡོང་སྟེ། རང་རང་སོ་སོའི་སྐལ་པའི་ལྷ་རེ་རེ་ཡོད། ཉེ་རང་རྗེ་བཙུན་སྒྲོལ་མ་ཐུགས་དད་པོ་སྐྱོད་ད་འགྲོ་སྒྲོལ་མའི་སྐུ་སྒོམ་ཆེ་རྒྱལ་ལ་ཆ་ན་ཉེ་རང་སྒྲོལ་མའི་སྐུ་རང་སྒོམ་ན་དེ་བས་མི་འགྲིག་ཅེས་ཅང་མེད་ཀྱང་། གུ་རུ་རིན་པོ་ཆེ་ཉེ་རང་མ་སེམས་མེད་ན་སྒོམ་ཆེ་སྒོམ་ན་སྒོམ་སྟངས་བདེ་མོ་མ་བདེ་མོ་ཆ་རག་པ་དེ་བས་ཁ་ན་ང་སྐྱིད་པོ་ཡོང་རང་བསམ་ན་གུ་རུ་རིན་པོ་ཆེ་སྒོམ་ན་མི་འགྲིག་ཅེས་ཅང་གང་མེད་དང་། ལྷ་ཚང་མ་ཁྱེད་དེ་ན་རང་བཞིན་གཅིག་གཅིག་ཡིན་ནོག། དེ་ནས་དེའོ་ཧ་མ་གོ་མཁན་པའི་རྗེས་སུ་དེ་ནས་ང་ཏང་ལྷ་མི་འདྲ་མི་འདྲ་འགྲུབ་པ་ནོག་ད། ཨ་འོང་ཞེས་སོང་སྟེ་གུ་རུ་རིན་པོ་ཆེ་ལུང་ཐོབ། དེ་འོང་ཞེས་སོང་སྟེ་སྤྱན་རས་གཟིགས་ཀྱི་ལུང་ཐོབ། དེ་འོང་ཞེས་སོང་སྟེ་འཇམ་པའི་དབྱངས་ལུང་ཐོབ། ཨ་འོང་ཞེས་སོང་སྟེ་འོད་དཔག་མེད་དེ་ལུང་ཐོབ། ད་གུ་རུ་རིན་པོ་ཆེ་དྲངས་ན་འོད་དཔག་མེད་དྲངས་ན་སྤྱན་རས་གཟིགས་དྲངས་ན་ག་འོ་དྲངས་པ་ད་མ་ཆ་ད་ནི་མ་ནི་ཆོམ་ཆོམ་ཁོ་རང་ནོག་ད། དེ་རིང་དེ་བར་ན་ཅི་ཅི་རྣམ་རྟོག་ལངས་ནོག་ད་འདུག་པ་མ་ནི་དེ་ཚང་མ་ཧྲེས་ཁྱོང་ན་ཁྲིག་ཆ་མ་ནོག་ད་ཁྱོད་རང་ལྷ་པ་སོག་པོ་ཆ་ཅན་ཅིག་ཡོད་ཀྱག་ཟེར་ན་ག་ཏོ། དེ་རིང་དེ་མི་འོ་ད་ཨ་ཟུག་ཆ་ནོག་མ་ནི། ད་ལྟ་ཅི་ཅོ་ཅོག་བསམ། ད་ལྟ་མ་ནེ་མ་འགྲིག་བསམ་མཁན་ནི་བསམ་བློ་ཡོང་ནོག་ད། ད་དེའོ་ཚང་མ་མདོར་བསྡུས་ཏེ་ཁྱོང་ན་ཅི་འདུག་ལྷ་གཅིག་གཅིག་མ་ནེ་མེད་ཀྱག་ད། ལྷ་གཅིག་གཅིག་རང་སྒོམ་ཅེས་ནོག། ཁྱོད་རང་ག་ནས་ལུང་ཞུན་བསམ་ན་ཞུ། ག་ནས་ཁྲིད་ཞུན་བསམ་ན་ཞུ། ཅོ་ཅེས་པོ་ཁྱོད་རང་གཅིག་གཅིག་རང་འགྲུབ། དེ་སོང་པ་སང་བོད་ལྷ་བརྒྱ་གྲུབ་ཀྱང་ལྷ་གཅིག་མི་གྲུབ་ཟེར་མཁན་པོ་དེའོ་ནོག་ང་ཏང་། བོད་དང་ཧི་མ་ལ་ཡའི་མི་ཚང་མ་ལྷ་བརྒྱ་གྲུབ་པ་ནོག། ད་ག་ནས་ལུང་བརྒྱ་ཞུ་ནོག། དབང་བརྒྱ་ཞུ་ནོག། ཡིན་ནའང་ལྷ་གཅིག་གཅིག་སྒྲུབ་མཁན་ནི་གོ་ཆོད་ད་མ་ནོག། དོན་དག་པོ་དེ་བོ་སོང་། བརྒྱ་ལྷ་གཅིག་གྲུབ་པའི་ལྷ་བརྒྱ་གྲུབ་ཟེར་ཏེ་གསུངས་པ་ད་དོ། ད་རྒྱ་གར་ཆོས་ལ་བརྟེན་མཁན་ནི་མི་ཀུན་ལྷ་གཅིག་གཅིག་མ་ནེ་མ་གྲུབ་ནའང་ཁོའི་ལྷ་བརྒྱ་གྲུབ་མཁན་ཙོགས་འགྱུར་ར་ནོག། དེ་བོ་ཅི་ཕེ་སོང་ད། སྤུས་ཀ་དག་པོ་འགྱུར་རེ་ནོག་ཞུ་ནོག། ད་སྒྲུབ་མཁན་པོ་ངོ་མ་རང་ཁོ་རང་སྤུས་ཀ་དག་པོ་གྲུབ་ཡོད་ཀྱང་། སྐྱོ་ད། དེ་སོང་པ་སང་འོ་དེ་ཚང་མ་ང་ཏང་ཤེས་དགོས་ཤེས་མ་ཁག་ཆེ་ནོག། དེ་མ་ནེ་མི་མང་པོ་འཐོམ་འདུག་དང་དེ་རིང་། ད་དེ་ནས་དཀའ་བོ་ཅོ་དཀའ་བོ་མི་ཅོ་ཟེར་ཏེ། དེ་ཚང་མ་རང་རང་སོ་སོའི་ཀླད་པའི་ནང་ག་ཅི་ཞིག་གི་ཕི་ཡ་དེ་ཚོ་ཐབས་ཤིག་བཏང་སྟེ་ནོག་མ་ནེ་ཡིན་ཅེས་པོ་སངས་རྒྱས་སི་སྐུ་ཟེར་མཁན་པོ་ག་ནས་འདུག། ཕི་ལོག་འདུ་ཁང་ན་ཡོད་མཁན་པོ་སངས་རྒྱས་མ་ནོག་ཟེར་མཁན་ཧ་གོ་ས། དེ་ནས་ང་ཏང་སངས་རྒྱས་ཟེར་མཁན་པོ་རང་སེམས་མི་རང་བཞིན་པོ་སངས་རྒྱས་ཟེར་ནོག་ཟེར་མཁན་པོ་རྒྱུས་སོང་ཨ། ད་དེ་ནས་ཅི་ནོག། ད་དེ་རྒྱུས་ཆ་ན་མཉམ་པོ་རང་ལྷ་སྐྱེད་ཟེར་མཁན་པོ་རང་ནི་ཨང་བ་སྐྱེད་ཅེས་ཡོང་ད་དེ་བོ་དེ་ན་རྒྱུ་མཚན་ཡིན་ནོག། གལ་ཏེ་རང་སངས་རྒྱས་རང་བཞིན་མེད་ན་རང་ལ་ཅི་སྐྱེད་དེ་ད། རང་སེམས་དགའ་བོ་རང་གཟུགས་པོ་རང་ཅི་ཚང་མ་ཁྱེད་ད་དེ་ཟུག་མ་ན་བཙོག་པོ་ངན་པ་ཞིག་ཡིན་པས་ན་དེ་རིང་རང་ན་ནས་ལྷ་སྐྱེད་ཅི་དགོས་རང་ཅི་ལུས། ང་ཏང་རང་གཟུགས་པོའི་ཁ་ནས་ལྷ་སྐྱེད། ཨང་བ་ལྷ་སྐྱེད་ཚར་པའི་སྟེང་ནས་དེ་ནས་ལྷ་ཁྱེད་ད་ན་མཆོད་པ་འབུལ། ལྷ་མཎྜལ་འབུལ། ལྷ་ཁྱེད་ད་དེ་ནས་ང་ཏང་དམིགས་པ་བཅོས། དེ་བའི་ཁ་ནས་དེ་ནས་ང་ཏང་ལྷ་བསྡུ་རིམ་བཅོས། བསྡུ་རིམ་བཅོས་ཚར་པའི་སྟེང་ནས་དེ་ནས་ཅི་ནོག། ད་ང་ཏང་རང་དེ་ཚང་མ་ཅི་ཕི་ཡ་བཅོས་ཏེ་ནོག་ཟེར་ན་རང་ཡོད་མཁན་པའི་བཞག་སྟེ་ནོག། དེ་རིང་ང་ཏང་རང་ཡོད་མཁན་པའི་བཞག་སྟེ་ནོར་བུ་བོ་ཨང་བ་བསྟན་ནང་བསྟན་ཏེ་མཆོད་པ་ཕུལ་ཏེ་ཡང་ང་ཏང་ཡོང་བར་བསྡུས་ཏེ་རང་ཉར་བོར་ཉན་ཅེས་འདུག་བ། དེ་ཅི་ནོག་ད། དོན་དག་པོ་ཁྱེད་ད་རང་སངས་རྒྱས་ཟེར་མཁན་པོ་རང་རང་བཞིན་ལ་ཡོད་དེ་ནོག་ཟེར་མཁན་པོ་དེ་བོ་ལྟ་ནོག། གལ་ཏེ་སེམས་མའི་རང་བཞིན་ལ་ང་ཏང་སངས་རྒྱས་ཤིག་མེད་པས་ན་ག་དོ། མི་ཚང་མ་བཟང་པོ་འགྱུར་ར་མ་ནོག། སེམས་མའི་རང་བཞིན་ལ་མེད་ན་ག་དོ་བྱང་ཆུབ་པའི་སེམས་ཟེར་མཁན་པོ་སྐྱེ་ཅེས་ཁག་པོ་ནོག། སེམས་མའི་རང་བཞིན་ལ་ཡོན་ཏན་ཅིག་མེད་པས་ན་སྙིང་རྗེ་ཟེར་མཁན་པོ་སྐྱེ་ཅེས་ཁག་པོ་ནོག། བྱམས་པ་ཟེར་མཁན་ཅིག་སྐྱེ་ཅེས་ཁག་པོ་ནོག། སྟོང་ཉིད་དེ་ལྟ་བ་ཟེར་མཁན་པོ་སྐྱེ་ཅེས་མ་ཁག་པོ་ནོག། ཕི་ལོག་ནས་ཁྱོང་བཏང་ཅེས་མ་ནེ་མེད་ཀྱག། ག་བའི་ཁ་ནས་ཡོང་ནོག་ཞུ་ན་རང་གི་སེམས་ལ་རང་བཞིན་ལ་ཡོད་མཁན་པའི་བཞག་སྟེ་ཡོན་ཏན་པོ་གསལ་པོ་ཆ་ཅེས་སི་ཕི་ཡ་ཚོགས་བསགས་དགོས་ས་ཀྱག། སྒྲིབ་པ་སྦྱང་དགོས་ས་ཀྱག། དེ་ཕི་ཡ་དེ་ནི་ང་ཏང་ད་རེས་ལྷ་སྐྱེ་ཅེས་དང་ལྷ་བསྡུ་རིམ་བཅོ་ཅེས་དང་ལྷ་སྒོམ་ཅེས་དང་དེ་ཚང་མ་དེ་བའི་ཕི་ཡ་སྦྱོང་བརྡར་དང་སྦྱོང་བརྡར། འོ་ད་དེ་བོ་མ་ཁག་ཆེན་མོ་ཡིན་ཀྱག། ང་ཏང་དུས་རྒྱུན་དུ་ཆོས་སྒྲུབ་པ་ཉམས་ལེན་བཅོ་མཁན་དང་དེ་རིང་མ་མང་པོ་མཐོང་འདུག། ཡིན་ནའང་ཆོས་ལ་ཐོས་བསམ་མེད་ན་དེ་ནི་དེ་བོ་ཡིན་ནོག་ད། ཐོས་པ་མེད་པའི་དེ་ནི་སྒོམ་པ་དེ་ ལག་རྡུམ་བྲག་ལ་འཛེགས་པ་འདྲ་ཟེར་མཁན་གསུང་བ་མཛད་མཁན་ནང་བཞིན་ནོ། ཐོས་པ་ཞིག་མ་ཅོ་སྒོམ་ཉམས་ལེན་རྐྱང་ཅོ་མཛད་ན་མི་ལག་རྡུམ་ཞིག་བྲག་འཛེགས་ཟེར་མཁན་ཙོགས་ཤིག་ནོ། སྒོམ་པ་མེད་པའི་ཐོས་པ་དེ་རྒྱ་མཚོ་ནང་གི་ཕ་བོང་འདྲ་གསུངས་ནོ། དེ་སང་ཐུ་བ། སྒོམ་ཉམས་ལེན་ཅིག་མ་ནས་ཁྱོང་བ་མེད་པ་དཔེ་ཆ་རྐྱང་རྐྱང་ལྟ་སེ་ཁ་རྐྱང་རྐྱང་བཤད་དེ་འདུག་མཁན་ཅིག་ཡོད་ན་ག་དོ། དེ་ནི་དེ་བོའང་རྒྱ་མཚོ་ནང་ཡོད་མཁན་ནི་ཕ་ལོང་ཙོགས་ཤིག་ཡིན་ནོ། ཕ་ལོང་པོ་ནམ་ཞིག་ཁོ་རྒྱ་མཚོ་ནང་ལོ་སྟོང་ཕྲག་མང་པོ་འདུག་ཨ་ནོག་པ་ཡིན་ན་ཁོ་རློན་པ་ཆ་ཆ་མེད་ཀྱག་ད་ཁོའི་ཁ་ནས་མི་འདྲ་མི་འདྲ་ལྡེ་མོ་ཅོས་སེ་ཤད་ད་ནོག་པ། དེ་ནས་རང་ཁ་འབབ་ས་ན་མཉམ་པོ་དེ་བོ་མེད་ཀྱག་གསུངས་ནོག་དོན་དག་པོ། འོ་དོ་སོང་པ་ད་རེས་ཞུ་མཁན་ནང་བཞིན་ནི། དགེ་བའི་བཤེས་གཉེན་གུན་ནང་དེ་ནི་ང་དང་ཐོས་པ་ཡོད་མཁན་ནང་སྒོམ་པ་ཡོད་མཁན་གཉིས་ཀ་དགོས་ས་ནོག་མ་ནི། དེ་ནི་ཐོས་པ་ཡོད་མཁན་ལ་སྒོམ་པ་མེད་མཁན། སྒོམ་པ་ཡོད་མཁན་ལ་ཐོས་པ་མེད་མཁན་དེ་ཙམ་ཞིག་གིས་དེ་ནི་ང་དང་ཕན་ཐོགས་ཡོང་ཆ་དཀགས་པོ་ཡིན་ཀྱག་འོ་དེ་སྐྱོད་པ་སང་ན་ད་དོན་དག་མདོར་བསྡུས་ཏེ་ཞུས་ན་ག་དོ། དེ་ནས་དེ་ཙོགས་ཀྱི་ཚུལ་ཁྲིམས་རྣམ་པར་དག་པ་རྒྱལ་ལ་ཞིག་སྲུང་ཐུབ་པ་ན་མི་ཚེ་འདི་ནས་ཀ་ཕན་ཐོགས་འདུག་ཚུལ་ཁྲིམས་རྣམ་པར་དག་པ་རྒྱལ་ལ་ཞིག་སྲུང་ཐུབ་པ་ན་ང་དང་སྐྱེ་བ་ནས་སྐྱེ་བ་ཕན་ཐོགས་འདུག་རང་གི་སེམས་ཀྱི་རང་བཞིན་ལ་ཡོད་མཁན་ནི་སངས་རྒྱས་སུ་འགྱུར་ཐུབ་ཅེས་ཕན་ཐོགས་འདུག་ཞུ་མཁན་པོ་ད་དེ་བོ་ཡིན་ནོག་ཡ། དེ་སྐྱོད་པ་སང་ངེད་ཅག་དུས་རྒྱུན་དུ་ལྷ་སྒོམ་ཙ་ན་ཡང་དེ་ནས་ལྷ་མང་པོ་སྒོམ་དགོས་ཤེས་མེད་ཀྱག་ལྷ་གཅིག་གཅིག་སྒོམ་ཟེར་མཁན་པོ་ཧ་གོ་ད་དེ་རིང་ཕན་ཐོགས་རེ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 ་ལེན་ཐུབ་ན་འགྲིག་ཟེར་ནོག་ཉེ་རང་སྤྱན་རས་གཟིགས་སྒོམ་མ་ན་སྤྱན་རས་གཟིགས་གཅིག་པོ་སྒོམ་ན་འགྲིག་ཟེར་ནོག་རྗེ་བཙུན་འཇམ་པའི་དབྱངས་གཅིག་པོ་སྒོམ་ན་འགྲིག་ཟེར་ནོག་གུ་རུ་རིན་པོ་ཆེ་གཅིག་པོ་སྒོམ་ན་འགྲིག་ཟེར་ནོག་འཕགས་པ་སྤྱན་རས་གཟིགས་གཅིག་པོ་སྒོམ་ན་འགྲིག་ཟེར་ནོག་གའོ་ཉེ་རང་སྒོམ་མ་ཉན་ན་ན་དེ་ན་རང་སྒོམ་ཤིག་ཚང་མ་བསྡུས་ཏེ་མ་ཁྱོང་། ཚང་མ་སྤུངས་ཏེ་མ་ཁྱོང་། ཚང་མ་མཉམ་པོ་སྒོམ་ཉན་ན་མ་ནོག་སྐྱོ་ད། དེ་བོ་ངེད་ཅག་ཐུགས་བསམ་མ་བོར་ར་མཛད་དེ། ཚང་མས་བདེན་པའི་དེ་བོ་ཐུགས་བསམ་མ་བོར་ན། སུ་ཞིག་ག་ང་དང་སེམས་མེད་ན་བོར་ར་ན་སེམས་མེད་ན་ག་ད་ན་མཉམ་པོ་དེ་བོ་རང་མི་ཚེ་ནང་ཕན་ཐོགས་ཆེ་ནོག་འོ་དེ་བོ་མ་ཁག་ཆེན་མོ་ནོག་ཡ། དེ་བོ་མེན་པ་ལ་དེ་ནི་ང་དང་ག་རུང་ས་ནས་ཞུས་ཏེ་ཁྱོང་ག་རུང་ས་ནས་སྒོམ་མི་ཉན་ན་ཅི་ན་དེ་ནི་མ་ནི་ཡི་ཁ་ཐོག་ག་ཟུག་ཅོས་སེ་ཁྱོང་ད་དེ་བར་བའི་ན་ཅི་ཅི་ག་རྣམ་རྟོག་ལངས་ས་དེ་ནས་ཁྲ་སྟོར་ཆ་ནོག་ད་ཐོ་རེ། འོ་དེ་ཟུག་ཅོ་མ་མཛད་དེ་ཡ། སྒོམ་ཆེས་པོ་གཅིག་གཅིག་སྒོམ་ན་འགྲིག་ག་ནོག་དེ་ནི་སྒོམ་ཐང་པོ་རྒྱལ་ལ་ཅོས་ཏེ་ཤེས་ཤུག་གལ་ཏེ་ཁྱེད་ཅག་སུ་ཞིག་སྒོམ་ཤེས་ས་མེད་ན་ང་ཟུར་ལ་འབྲེལ་ཅོ་ན་འགྲིག་ང་རང་ཤེས་མཁན་པོ་ངེད་རང་མ་ནི་ཐད་པོ་དགའ་མོ་ན་མཉམ་པོ་ངས་ངེད་རང་ཞུ་ཆ་ར། ཤོད་ད། ང་ཟུར་ལ་འབྲེལ་ཅོས་སེ་ངས་ང་མོལ་ལ་མཛད། ཡི་ལྷ་བོ་ང་སྒོམ་མ་ཉན་པ་ག་ཟུག་ཤ་སྒོམ་མ་ནོག་ལྷ་ཚང་མ་སྒོམ་སྟངས་སོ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 ་ནས་མང་པོ་མེད་ཀྱག་ཆོག་ཆེ་ན་སྒོམ་སྟངས་གཅིག་གཅིག་གི་ནོག་བསྡུ་སྟངས་གཅིག་གཅིག་གི་ནོག་གཅིག་གཅིག་ཤེས་ས་ཤེས་ཚང་མ་དེ་ནང་ཙོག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 ་ཞིག་ཙ་པི་ཙ་པི་རེ་རྒྱུ་ཞིག་དེ་ནང་ཁོ་མི་འདྲ་བ་ཞིག་ཡོང་ན་མ་ནི་ཡང་མང་པོ་ཞིག་ཡོང་ཆ་མེད་ཀྱག་དེ་བས་ངེད་ཅག་ནམ་མི་ནང་ཐུགས་བསམ་མ་བོར་ར་མཛད་དེ། འོ་དེ་ཚང་མ་མ་ཁག་ཆེན་མོ་ནོག་པ། ང་དང་ཆོས་སྒྲུབ་པ་ཉམས་ལེན་ཅོ་ཟེར་ན་ཅི་ཟེར་ནོག་དེ་ཙོགས་ཤིག་ལྷ་སྒོམ་སྟངས་སྐྱེ་སྟངས་ཅིག་ཤེས་ན། དེ་ནི་ཆོས་སྒྲུབ་པ་ཉམས་ལེན་ཅོ་མཁན་དེ་བོ་ཡིན། ང་ཅག་ནང་པ་སངས་རྒྱས་པ་དེ་བོ་ཡིན་ཟེར་ན་མ་ནི་ཁང་པའི་སྐུ་བ་དར་ལྕོག་བཏགས་སེ་ནང་པ་སངས་རྒྱས་ཡིན་མིན་སྤེ་ར་མེད་ཀྱག་དེ་བོ་ཚར་ཚར་ཀྱག་མ་ནི། ནམ་སྔན་མ་ཤེས་ཀྱི་ཆོས་མ་དར་སྔན་ལ་དེ་ཙོགས་སྤེ་ར་འགྲུལ་ལེ་ཀྱག་ད་ནི་མདང་དེ་རིང་ནས་མ་ནི་དེ་ཙོགས་འགྲུལ་ལ་མ་ནོག་འོ་དེ་སྐྱོད་པ་སང་དེ་བོ་མ་ཁག་ཆེན་མོ་ནོག་དེ་ནི་ཉེ་རང་རང་ཤེས་ས་ན་ཉེ་རེ་ནང་ཡོད་མཁན་ནི་ཨ་མ་ཤེས་ས་ནོག་ཉེ་རེ་མནའ་མ་ཤེས་ས་ནོག་ཉེ་རེ་ཕྲུ་གུ་ཤེས་ས་ནོག་ཉེ་རེ་ཚ་བོ་ཚ་མོ་ཡང་ཚ་ཚང་མ་ཤེས་ས་ནོག་ད་ནི་དེ་ནི་དེ་ཤེས་རིག་པོ་ང་དང་རང་བཞིན་ལ་ཡོད་མཁན་ནི་ཤེས་རིག་པོ་ཚང་མའི་སང་རྒྱལ་ལ་ཡོད་མཁན་པོ་ཤེས་རིག་པོ་འོ་དེ་ཤེས་རིག་པོ་ནོག་ད། ཤེས་རིག་ཕྱུག་པོའི་ལ་དྭགས་སུ་ཞུ་ཡ་མེད་ད། ཤེས་རིག་ཕྱུག་པོའི་ལ་དྭགས་འོ་དེ་ཤེས་རིག་ཕྱུག་པོའི་ལ་དྭགས་འོ་དེ་བོ་ནོག་སྨྲ། དེ་བོ་མེན་པ་ང་དང་ཡོང་ས་དཀར་ཟས་གླུ་དབྱངས་བཏང་ཅེས་གཅིག་པོ་ཤེས་རིག་ཕྱུག་པོ་ཟེར་ར་མ་ནོག་ད་ནི་དད་པ་མེད་མཁན་ཁ་ཅིག་དང་དེ་འོ་ཙོགས་འགྲེལ་བཤད་རྒྱབ་པ་ནོག་ཡང་། ང་དང་ཤེས་རིག་ཕྱུག་པོའི་ལ་དྭགས་ཡིན་ནོག་ང་དང་རྩེད་གླུ་མི་འདྲ་མི་འདྲ་བཏང་། ང་དང་ཀོ་ཤ་ནི་ཏི་བི་གོན་ཅེས་ཀྱང་ང་དང་ཤེས་རིག་ཕྱུག་པོའི་ལ་དྭགས་ཡིན་ནོག་ཟེར་མཁན་པོ་འཇིག་རྟེན་ནི་སྤེ་ར་ནོག་དེ་བོ་དེ་ལ་དད་པ་མེད་མཁན་ནི་མི་ཞིག་གི་བཏང་མཁན་ནི་ཁོ་རའི་བསམ་ཚུལ་ལས་སྤེ་ར་ཡིན་ནོག་ཤེས་རིག་ཕྱུག་པོའི་ལ་དྭགས་ཤིག་དགོས་ཟེར་ན་འོ་དེ་སེམས་བཟང་པོ་དགའ་བཟོ་ཅོ་ཅན་སེམས་མི་ཉམས་ལེན་དགའ་བཟོ་ཁྱོང་ཅན་འོ་དེ་ཡོད་ན་དེ་ཤེས་རིག་ཕྱུག་པོའི་ལ་དྭགས་པ་དེ་མི་ཡོད་ནོག་འོ་དེ་ང་དང་ཐུགས་རྒྱུན་དུ་དུས་རྒྱུན་དུ་ཉེ་ཞའི་ཐུགས་བསམ་མ་བོར་ར་མཛད། དེ་ནས་མ་ནི་ཅི་ན་མ་ན་ད་དེ་ན་ན་མཉམ་པོ། དེ་ནས་དེ་རིང་མཚམས་མི་གནས་ཀ་བོར་རིན་འཇུ། དེ་ཉེ་ཞ་ཚང་མ་དག་ས་ཚགས་པ་མ་ནི་དད་པ་ན་མཉམ་པོ་མ་གུས་པ་ན་མཉམ་པོ་མ། དེ་ནས་བདེན་པའི་མ་ནི་རང་ངི་དུས་མེད་དེ་འཇལ་ན་དུས་ཕིང་སེ་ཆོས་པོ་བོར་ར་མཛད་འདུག་དེ་ནས་དེ་བོ་མ་ཁག་ཆེན་མོ་ནོག་མི་ཚེ་ནང་ཉེ་ཞ་ནོར་ལོངས་སྤྱོད་དང་དགོས་ས་ནོག་ཆོས་ཟེར་ན་ངས་དེ་ཤ་ང་ཞུས་པིན་ཡང་སྐྱར་ངས་ལྡབ་ཟེར་ཞུ། ཆོས་བཤད་ད་ན་མཉམ་པོ་ཆོས་ཟེར་ན་ནོར་ལོངས་སྤྱོད་དགོས་ས་མ་ནོག་མ་ནི་མོལ་ཏེ་མ་ནོག་རྒྱུ་དཔལ་འབྱོར་དགོས་ས་མ་ནོག་མ་ནི་མོལ་ཏེ་མ་ནོག་དགོས་ས་ནོག་དགོས་ནང་ཚོད་རན་པ་ཞིག་དགོས་ས་ནོག་དང་རང་སོང་ས་ང་དང་འདོད་ཆུང་ཆོག་ཤེས་དགོས་ས་ནོག་ཞུ་མཁན་པོ་དེ་བ་ནོག་ད། དགོས་དགོས་ས་ནོག་ཡིན་ནའང་ཧེ་སབ་ཅིག་ནི་ད་ང་འགྲིག་ཅེ་རག་བསམ་མཁན་ནི་བསམ་པ་བོ་ཁྱོད་རང་འཁོར་དགོས་ས་ནོག་དེ་བོ་མ་འཁོར་ར་ད་རུང་དགོས་ཤ་རག་པ་ད་རུང་དགོས་ཤ་རག་པ་ཟེར་ན་དེ་ནི་དེ་འདོད་རྔམ་པོ་ཁྱོད་རང་ཆེ་སོང་མཁན་པའི་ཟེར་ཁྱོད་རང་དཀའ་ངལ་ཡོང་ནོག་འདོད་རྔམ་པོ་ཆེ་སོང་མཁན་པའི་ཟེར་ཁྱོད་རང་སེམས་འཚེར་ཡོང་ནོག་འདོད་རྔམ་པོ་ཆེ་སོང་མཁན་པའི་ཟེར་ཁྱོད་རང་སྡུག་བསྔལ་ཡོང་ནོག་ཟེར་ཏེ་དེ་བོ་སོང་ནོག་དགོས་དགོས་ས་ནོག་ཡིན་ན་ཡང་ཅི་ཆ་རོག་དགོས་ན་ཡང་ང་དང་ཐིག་གཅིག་ག་བོར་ར་མཛད། ཚོད་གཅིག་ག་བོར་ར་མཛད། ཧེ། འོ་དེ་བོ་བོར་ཐུབ་ན་དེ་ནི་ཉེ་ཞ་སྐྱིད་པོ་ཡོང་ནོག་ དེ་བོ་ཡང་དམིགས་བསལ་བཅོས་ཏེ་ཞུས་ཏེ་ངེད་ཅག་ཚོང་བཅོ་མཁན་ཅིག་ཡིན་ན་ཡང་ཚོང་བཅོ་དགོས་ས་ནོག། ཡ་དེ་ནས་ང་དང་དེ་ན་ཚོ་ཡོང་འབབ་བཅོ་མཁན་ཅིག་ཡིན་ན་ཡང་ཡོང་འབབ་དགོས་ས་ནོག། དེ་མ་ནས་པེ་ནི་དགོས་ས་མ་ནོག་ཟེར་འདུག་པ། ང་དང་དེ་བོ་ཞིག་ནས་ཇོབ་ཅིག་ཐོབ་པ་ཡོད་ནའང་ཇོབ་དགོས་ས་ནོག་མི་ཚེ་ནང་། འོ་དེ་བོ་ངེད་ཅག་ལྡེ་མོ་བཅོས་ཏེ་ཡིན་ལུགས་ཚུལ་ལྡན་ཅིག་གི་ཁྲིམས་ཤིག་ཡོད་མཁན་ཅིག་གི་ལས་རྒྱུ་འབྲས་ཅིག་གི་ཁོ་རང་བསམ་པ་བཏང་ས་དེ་བོ་ང་དང་བཅོས་ན་ཀ་ཏོ། འོ་དེ་བོ་ཉེ་རང་མི་ཚེ་ནང་སྐྱིད་པོ་ཡོང་ནོག་ཡ། ཉེ་རང་རྟིང་མཇུག་སྐྱིད་པོ་འགྱུར་ར་ནོག། དེ་བོ་སངས་རྒྱས་སི་དེ་ཟུག་ཞིག་ཡིན་ནོག་ཟེར་ཏེ་གསུང་བ་མཛད་དེ་ནོག་མ་ནས་ཡང་ང་དང་དམིགས་བསལ་ལ་བཅོས་བཏང་མཁན་ཅིག་མེད་ནོག། འོ་དེ་བོ་གསུང་མཁན་པོ་གསུང་མཁན་ནང་བཞིན་ང་དང་ཐོས་པ་མ་བཅོས་པ་སང་ན་ཧ་མ་གོ་ཧ་མ་ཚོར་བ་སོང་པ་དེ་ནི་ཁྲིམས་ཁང་ནང་ནས་ཁྲིམས་བཅོས་སེ་ཁྱོང་དགོས་སོ་ཤི་བོ་ག། ཤི་བོ་ག་བཞག་རེ་དེ་ཀ་བཏང་སེ་སྟེམ་བཏང་སྟེ་དེ་ནས་བཏང་ན་ནོག་ཨང་བ། ཐོ་རེ་ནས་ཕ་ལ་ཨི་ནང་བཞིན་ཡིན་ད། ཨི་ཙོགས་ཤིག་འགྲུལ་དགོས་ས་ཡོད་ད། ཨི་བོ་མ་བཅོས་ན་ཆད་པ་ཡོད་ད། དེ་ནི་མི་འགྲིག་ད། འོ་དེ་ཅི་ནོག་ད་ལ་དད་པ་དེ་བདེན་པའི་ང་དང་ནང་ཆོས་སི་ནང་ནས་གོ་རྟོགས་སྐྱེ་ལ་མ་ཐོབ་མཁན་པའི་རྗེས་སུ་འོ་དེ་ཚང་མ་བཅོ་དགོས་ས་ནོག་ལས་ཐེབས་པ། གལ་ཏེ་ནང་ཆོས་སི་ནང་ནས་གོ་རྟོགས་རྒྱ་ལ་སྤེལ་ཐུབ་པ་ན། ནང་ཆོས་སི་ནང་ནས་ཡོད་མཁན་ནི་སློབ་སྦྱོང་བོ་མི་མང་རྒྱ་ལ་བཏང་ཉན་ན་ན། དེ་ཤི་བོ་བཅོ་དགོས་ཤེས་མེད་ཀྱག། དེ་མོར་བོ་བཏང་དགོས་ཤེས་མེད་ཀྱག། དེ་སྟེམ་བོ་བཏང་དགོས་ཤེས་མེད་ཀྱག། དེ་བཞག་སྟངས་དེ་མ་ང་དང་ཨ་ཁ་མེ་ཌི་ཡ་ནང་ཡོངས་སུ་ཀུ་ཅོ་བཏང་དགོས་ཤེས་མེད་ཀྱག། དེ་ནི་དེ་བོ་སློབ་སྦྱོང་ངོ་མ་བོ་ཁོ་རང་ལེན་དགོས་ཤེས་ཅན་པོ་མ་ལེན་པ་སང་ནས་དེ་ནི་བིང་དགོས་སོ། ནམ་ཡིན་ན་མེ་ཌི་ཡ་ནང་བིང་དགོས་སོ། ཡ་ད་ང་ཅག་ཁ་ཅིག་སླེབས་ཐུབ་དེ་ཡང་ཅིག་ཟེར་རེད་དེ་ཅིག་ཁྲིམས་ཅིག་ཅིག་གཉིས་ཡིན་ཟེར་ཏེ། འོ་དེ་ཅི་ནོག་དེ་ནང་ཆོས་སི་ནང་ཡོད་མཁན་སློབ་སྦྱོང་རྒྱ་ལ་མ་ཐོབ་མཁན་པའི་རྗེས་སུ་ཁྱེད་ཅག་ཚང་མ་བཞག་སྟངས་འོ་དེ་ན་ཆ་དགོས་ས་ནོག་ད་ཡ། སྤེ་ར་དྲང་པོ་དྲང་པོ་ཁོ་རང་ཡིན་ད་དེ་སྤེ་ར་བོ། དེ་བོ་ཡིན་ནོག་མིན་ནོག་ཉེ་རང་རྒྱུས་ཤོད་ཡ་ཟེར། གལ་ཏེ་དེ་བོ་ནོར་ཏེ་ནོག་ཟེར་ན་ང་ནོར་ཏེ་ནོག་ཟེར་ཏེ་མོལ་ལ་ཟེར་དང་། རེ་རེ་རེ་བཅོས་ཏེ་ཁོ་ལྟ་ན་ངན་ཅི་ཅན་ཡོད་དེ་ནོག། སྐྱོ་ད། འོ་དེ་བོ་ཅི་ཕིའ་ཞུས་ཏེ་ཟེར་ན་ཡང་དམིགས་བསལ་བཅོས་ཏེ་ཞུས་ཏེ་མན་ད། ཁྲིམས་ནང་འབྲེལ་ཡོད་མཁན་པའི་རྗེས་སུ་དེ་བོ་ཞུས་ཏེ་ནི་ཡང་འབྲེལ་མེད་མཁན་ནི་སྤེ་ར་དེ་བོ་ཞིག་ནི་ཁྱོང་ཟེར་རིགས་སེ་ཤོད་བཏང་མཁན་ཅིག་མན། འོ་དེ་བོ་ཡང་ཁག་ཅན་ནི་ཚུལ་ལ་ད་ཞར་དང་ཞོར་ལ་དེ་བོ་ཁག་ཅན་ནན་ཏན་བཅོས་ཏེ་ཞུས་ཏེ་འཇུག། དེ་ནས་སྤེ་ར་མང་པོ་ཞིག་ཆ་རག། དེ་ནས་ད་ངའི་གནས་ཁ་མཚམས་བོར་ཡིན། དེ་ནས་ངེད་ཅག་ཚང་མ་དགེ་བ་དགེ་སྦྱོར་རྒྱ་ལ་མཛད་ཤིག། ངེད་ཅག་ཚང་མ་ཡིན་ལུགས་ཚུལ་ལྡན་རྒྱ་ལ་མཛད་དགོས་ཤེས་ཁག་ཅན་མ་ནོག། ང་དང་ལགས་པོ་ང་དང་རང་སྐྱོང་དགོས་ས་ནོག། རང་ཡིན་ནང་ཀུ་བ་ང་དང་ཁྲིམས་རྒྱ་ལ་ཞིག་བོར་མི་བོར་ཟེར་མཁན་པོ་རང་ཡིན་ལ་རག་ལས་ཏེ་ཐོག། དེ་མི་སོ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 ་ལ་རག་ལས་ཏེ་ཐོག་ནོག། འོ་དེ་སྐྱོད་པ་སང་གལ་ཏེ་ངེད་ཅག་མི་མང་ཀུན་ནས་ནང་རྒྱ་ལ་འགྱུར་རེད་ན་ཁྲིམས་མེད་ན་འདུག་མཁན་ནི་ཁྲིམས་བཅོ་དགོས་ཤེས་མེད་མཁན་འགྱུར་ར་ནོག། འོ་དེ་སོང་པ་དེ་བོ་ཀ་བའི་ཁ་ནས་རྒྱ་ལ་ཡོང་ནོག་ཟེར་ན་ནང་ཆོས་ལ་ཐོས་བསམ་བཅོ་མཁན་པའི་རྗེས་སུ་དེ་བསླབ་བྱ་རྒྱ་ལ་བོ་ཐོབ་ནོག། དེ་ནས་དེ་བོ་ངེད་ཅག་དུས་རྒྱུན་དུ་ཐུགས་ཡིད་ལ་བོར་ར་མཛད་འཇུག། དེ་ནས་ངའི་ཆོས་སྐུལ་ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལས་ནང་ངེད་ཅག་ཚོགས་མི་ལ་བཅད་པ་མི་མང་པོ་འདུག། ངེད་ཅག་ཚང་མར་བརྒྱུད་དེ་དེ་ནས་ང་དང་དགེ་བ་དགེ་སྦྱོར་ག་རུ་བཅོས་ནང་དེ་ཚང་མའི་ནང་ངེད་ཅག་མ་ནས་རོགས་རྒྱ་ལ་སལ་འདུག། ད་ཅིག་ངས་སང་ཅང་དམིགས་བསལ་ལས་ངས་ཅང་ཞུས་ཏེ་མེད་ཁོང་ང་། ཡིན་ན་ཡང་ཁོང་རང་དེ་ནས་ཐུགས་རྒྱུས་སྐྱོད་དེ་ང་འབྲེལ་བཅོས་ཏེ་ངེད་རང་དེ་བོ་ཞིག་ནས་ཁྱེད་དེ་ན་རོགས་ཡ་ཏོ་དགོས་ཤེས་ཡོད་ད་ཟེར་ཏེ་སྔན་མ་རང་ཁོང་ཐེངས་མ་མང་པོ་ང་མོལ་ལ་རག། ང་ཅང་ཡ་ཏོ་དགོས་ཤེས་མེད་ཀ་འཇུ་ཐུགས་རྗེ་ཆེ་ཞུས་སོང་། འོ་ཡིན་ནའང་དེ་ནས་མདང་ཁྱེད་དང་ཨ་རེ་ན་ཁོ་ང་དང་རྟེན་སྐུ་གསུང་ཐུགས་རྟེན་ཅིག་བཞེངས་ཅེས་ཡིན་མཁན་པའི་རྗེས་སུ་དེ་ནང་ནས་ཐུགས་ཀྱི་རྟེན་ཅིག་བཞེངས་ཅེས་སི་སྤེ་ར་ཡིན་མཁན་པོ་ཁོང་ཐུགས་རྒྱུས་སྐྱོད་དེ་ཡ་ཏོ་བཅོས་མོ་རང་། དེ་ངེད་ཅག་ཚང་མས་ང་བསམ་སྟེ་ངེད་ཅག་ཚང་མས་ཞལ་འདེབས་སལ་ཏོག། དེ་ངེད་ཅག་ཞལ་འདེབས་སལ་མཁན་ག་རུ་ཡོད་ན་ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ། ངེད་ཅག་ཚང་མས་ཀུན་སློང་པོ་མ་རྒྱལ་ལ་འདུག། ཅི་ཟེར་ན་དག་ས་ཚགས་པ་ཆོས་ཤིག་ཁྲིད་མཁན་པའི་རྗེས་སུ་ང་དམིགས་བསལ་པེ་ནེ་ཞིག་བཏང་ནང་མ་བཏང་ནང་འདི་ལན་པོ་ཡ་ཏོ་བཅོས་ན་ཁོང་པེ་ནེ་བཏང་མཁན་ཚོགས་འགྱུར་ཅེས་ར་ཁོང་དེ་ལྟེ་བའི་ཁ་ནས་ངེད་ཅག་ཚང་མས་ཞལ་འདེབས་སལ་ལ་མཛད་ཏོག་ཡ། དེ་ནས་ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ། འོ་དེ་ཚོགས་དེ་ནས་ང་དང་ཅི་ཡ་ཞུ་ན་ང་གཅིག་པའི་ཁུར་ཁྱེར་ཅེས་ཤིག་མ་ནོག། དེ་བོ་ཁྱེད་དང་ང་དང་ཚང་མས་མཆོད་མཇལ་གནས་མཇལ་བཅོས་ཚེ་དེ་ནས་དགོན་པ་ལྷ་ཁང་གཅིག་གི་ནང་བོར་ཅེས་ནོག། དེ་ཐུགས་རྟེན་པོ་ཐུགས་རྟེན་ཡིན་ན་ན་ཐུགས་རྟེན་པོ་མ་ཁག་ཆེན་མོ་ནོག། སངས་རྒྱས་སི་རྟེན་ཚང་མའི་ནང་ནས་ཐུགས་ཀྱི་རྟེན་པོ་མ་ཁག་ཆེན་མོ་ཡིན་མོལ་ལ་ནོག། དག་ས་ག་རུང་སེ་ན་ང་དང་གཟིགས་ཅེས་འདུག་བ། ང་དང་ག་ནས་མཆོད་རྟེན་མང་པོའི་ནང་གཟུངས་ཡོད་མཁན་ནི་མཆོད་རྟེན་ཡོད་ཀྱག། གཟུངས་མེད་མཁན་ནི་མཆོད་རྟེན་ཡོང་ནོག། གལ་ཏེ་གཟུངས་ཡོད་མཁན་ནི་མཆོད་རྟེན་ཅིག་ནང་སངས་རྒྱས་སི་སྐུ་ཡི་རིང་བསྲེལ་ཡོད་མཁན་ནི་མཆོད་རྟེན་ཅིག་ལ་ད་མ་ནས་དད་པ་བྱིན་རླབས་ཅོ་ཅེས་ཡོད་ད་ཡོད། གཟུངས་མེད་མཁན་ནི་མཆོད་རྟེན་ཅིག་ཙོགས་ཤིག་ཡིན་ནའང་དཔེར་ན་ང་དང་དག་ས་མང་པོས་བརྟག་དཔྱད་བཅོས་སེ་ཝ་ར་ཎ་སི་ཡོད་མཁན་ནི་མཆོད་རྟེན་པོ་དེ་ནས་གཟུངས་མེད་མཁན་ནི་མཆོད་རྟེན་སྟོང་པ་ཡིན་ནོག་མ་རང་། ཡིན་ན་ཡང་དེ་མཆོད་རྟེན་པོའི་བཞག་སྟེ་མི་ཙམ་ཞིག་དད་པ་སྐྱེ་རུང་། དེ་མཆོད་རྟེན་པོའི་བཞག་སྟེ་ཀ་བོ་སངས་རྒྱས་སི་མཛད་རྣམ་ཙམ་ཞིག་ང་དང་དྲན་ཅེས་འདུག། འོ་དེ་བས་བཞག་སྟེ་ང་དང་དད་པའི་སེམས་སྐྱེ་རུང་། དེ་ན་ནང་བཞིན་ན་ཐོ་རེ་ཨ་ཁ་ང་དང་ཐུགས་ཀྱི་རྟེན་ཅིག་བཞེངས་ཐུབ་པ་ན་རྒྱལ་ལ་སྤུས་ཀ་དག་པོ་ཞིག་འགྱུར་ཐུབ་པ་ཡོད་ན་དེ་བས་ན་དེ་ཀ་སྨོན་ལམ་བཏབ་སྟེ་ཡོང་མཁན་མི་ཙམ་ཞིག་ཡོང་མི་འགྲོ། ང་དང་ད་ཤི་བའི་སྟིང་ནས་ཡིན་ནོག་པ། ད་ཙམ་ཞིག་འདུག་གིན་མང་པོའི་འདུག་ཆ་མེད་ཀྱག་པ། ང་དང་ཤི་བའི་སྟིང་ནས་ང་དང་ཚ་བོ་ནང་ཡང་ཚ་ཚང་མ་དེ་ཀ་སོང་སྟེ་སྨོན་ལམ་བཏབ་ཅེས་ཅན་ནི་དུས་ཤིག་གི་ཁ་ང་དང་དགེ་བ་རང་བཞིན་ནས་ཤུགས་ལ་སླེབས་ཅེས་ཅན་ནི་ནུས་པ་ཡོད་དེ་ནོག། འོ་དེ་སོང་བ་དད་པའི་རྟེན་ཟེར་མཁན་པོ་མ་ཁག་ཆེན་མིན་ཀྱག་ད། དད་པའི་རྟེན་ཅིག་འགྱུར་འདུག། དེ་ནང་ནའང་ཐུགས་ཀྱི་རྟེན་ཅིག་འགྱུར་འདུག། ཐུགས་ཀྱི་རྟེན་པོ་རྟེན་ཚང་མའི་ནང་ན་ཐུགས་ཀྱི་རྟེན་པོ་མ་ཁག་ཆེན་མོ་ཡིན་མོལ་ལ་ནོག། འོ་སྐྱོ་ད་དེ་སོང་པ་སང་ནས་དེ་ནས་ངེད་ཅག་ཚང་མས་ཞལ་འདེབས་སལ་མཁན་པོ་བཀོད་ལ་སོང་སྟེ་མེད་དེ། མ་ནེ་ཉེ་ཞ་ཚང་མས་མ་ནེ་ཏེ་བོ་ཨ་ཟུག་པ་ཅི་ལོ། མ་ནེ་ཏེ་བོ་སབ་ས་ཁོ་ན་ནོར་ཏེ་མ་ནེ་མེད། འོ་ཏེ་སྐྱོད་པ་སང་ཏེ་ནེ་ད་རུང་ཨིན་ན་ང་ཞིག་མཇུག་གུ་དུས་ས་ན་ཉམ་པོ་ཉེ་ཞ་གསལ་པོ་ཅོས་ཏེ་ཏེ་ཚང་མས་ཟུག་ཅོན། ཉེ་ཞ་ཚང་མས་ང་དུས་རྒྱུན་ནེ་སྙིང་ངེ་ན་བོར་ར་མཛད་དེ་ཏེ་ནེ་ཀའོ་ཡི་ཞལ་འདེབས་སལ་ཅེས་པོ་ལ་ངས་མ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཉེ་ཞ་ཚང་མ་ཚེ་རིང་ཞིག་སྲོག་རིང་ཞིག། འོ་ཉེ་ཞ་ཚང་མ་ཏེ་ནེ་དགོན་པ་ལྷ་ཁང་ན་ཡོད་ཁན་ཏེ་ཚང་མ་མཇལ་ཏེ་གསོལ་བ་སྨོན་ལམ་བཏབ་ཅེས་ཤིག་ཆ་ཞིག་ཟེར་ཏེ་ཏེ་ནེ་ངས་ཏེ་ན་ན་ཉམ་པོ་ཏེ་ནེ་དེ་རིང་མཚམས་བོར་རེ་ཞུ། ཏེ་ནེ་ཉེ་ཞ་ཚོགས་མི་ལས་བྱེད་པ་ནང་ཉེ་ཞ་ཨི་ཀ་ཕེབས་ས་མཛད་ཁན་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཐུགས་རྗེ་ཆེ། ཏེ་ནེ་ང་ཞའི་བཤད་ཁན་གུན་ནེ་ཁ་ནེ་ཉེ་ཞ་ཕན་ཐོགས་ལེབ་བ་ར་མོལ་ཁན་མ་མང་པོ་འདུག། ཕན་ཐོགས་ལེབ་བ་ན་ངས་དུས་རྒྱུན་དུ་ཞུས། ཏེ་བོ་ངས་བཞག་སྟེ་ཕན་ཐོགས་ལེབ་སྟེ་མ་ནོག། ཆོས་པོ་མ་རྩ་ཆེན་མོ་ཨིན་ཁན་བེ་བཞག་སྟེ་ཨིན་ནོག། ཆོས་པོ་མ་བྱིན་རླབས་ཆེན་མོ་ཡོད་ཁན་བེ་བཞག་སྟེ་ཨིན་ནོག། འོ་སྒམ་པོ་པ་ཏེ་ནེ་གསུང་ཁན་ནི་སྐྱེ་བོ་ཚང་མ་ཨིན་ཁན་བེ་བཞག་སྟེ་ཨིན་ནོག། གསུང་པོ་ལ་དྲི་མ་མེད་ཁན་བེ་བཞག་སྟེ་ཁྱེ་ཞ་བྱིན་རླབས་ཡོང་ས་ནོག། ཁྱེ་ཞ་སེམས་མེ་ན་བདེ་བ་ཐོབ་ས་ནོག། ཁྱེ་ཞ་ཕན་ཐོགས་ལེབ་སྟེ་ཨིན་ནོག་ཟེར་ཏེ་ངས་དུས་རྒྱུན་དུ་ཞུས། ད་རུང་ཨིན་ནའང་དེ་རིང་ཏེ་ན་ཞུས། ཕན་ཐོགས་ས་ཡོད་ན་འོ་ཏེ་ཆོས་པོ་རྩ་ཆེན་མོ་ཨིན་ཁན་བེ་བཞག་སྟེ་ཨིན་ནོག། ཆོས་པོ་བྱིན་རླབས་ཡོད་ཁན་བེ་བཞག་སྟེ་ཨིན་ནོག། ཏེ་ནེ་དུས་རྒྱུན་དུ་ཉེ་ཞ་ཏེ་ཆོས་ནང་འབྲེལ་ལ་མ་མཛད། དུས་རྒྱུན་དུ་ཆོས་པོ་ཐོས་པའི་ནང་བོར་ར་མཛད། སྒོམ་ཉམས་ལེན་ཅིག་ཅོ་ཁན་ཅིག་ནང་ཐོས་པའི་ནང་བོར་ར་མཛད་ཞུ། ཏེ་ནེ་ཏེ་ན་ན་ཉམ་པོ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཕྱིར་བསྔོ། ཡ་ཇུ་ལེ། ཚང་མ་ལ་ཐུགས་རྗེ་ཆེ་ཞུ།